ܒܢܝ̈ ܐܘܡܬܝ ܡܘܚܒ̈ܐ، ܒܣܒܪܐ ܝܘܢ ܗܘܝܬܘܢ ܡܘܚܒ̈ܐ ܐܦ ܟܠܝ. ܘܗܕܝܐ ܬܝܡܘܢ ܚܙܚ ܠܡܝܩܪܐ ܐܠܝܣ ܝܠܕܐ، ܕܒܪܢܐ ܕܐܫܘܪ ܣܐܬ ܘSave Assyria Front، ܗܡܙܘܡܐ ܒܘܬ ܙܕܩܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܦܩܕܘܢ ܚܙܚ ܡܘܕܝ ܝܠܗ. ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܐܬ ܒܟܠܗ ܐܘܣܬܪܠܝܐ، ܢܝܘܙܝܠܢܕ ܘܟܠܗ ܡܬܥܡܪܢܝܬܐ، ܥܕܢܬܘܟܘܢ ܒܪܝܟܬܐ، ܐܝܩܪܐ ܓܘܪܐ ܝܠܗ ܩܬܝ ܐܢܐ ܡܝܩܪܢܘܟܘܢ ܐܠܝܣ ܝܠܕܐ، ܕܗܘܢ ܥܡܘܟܘܢ ܩܐ ܕܐܗܐ ܚܘܪܙܐ ܚܕܬܐ ܐܕܝܘܡ ܚܕܡܬܐ ܕܫܒܬܐ، 28 ܒܢܝܣܢ 2018، 28 ܒܐܦܪܝܠ 2018. ܐܗܐ ܚܘܪܙܐ ܒܐܬܝܐ ܝܠܗ ܩܬܘܟܘܢ ܒܢܝ̈ ܐܘܡܬܝ ܡܢ ܣܬܘܕܝܘ، ܡܢ ܡܕܝܢܬܐ ܣܝܕܢܝ، ܡܢ CBD. ܘܓܘ ܕܐܗܐ ܚܘܪܙܐ، ܒܢܝ̈ ܐܘܡܬܝ، ܐܢܐ ܒܥܝܢ ܩܐ ܟܠܗ ܐܫܘܪ̈ܝܐ، ܐܬܘܪ̈ܝܐ ܕܝܢ، ܐܚܢܢ ܒܢܝ̈ ܐܘܡܬܝ، ܐܘܡܬܢ، ܕܐܟܝ ܐܡܪܐ ܒܢܝ̈ ܐܘܡܬܢ ܐܬܘܪ̈ܝܐ ܝܘܚ، ܚܘܪܙܐ ܝܠܗ ܐܬܘܪܝܐ، ܐܫܘܪ ܣܐܬ، ܘܒܝܕܥܝܐ ܝܬܘܢ ܐܚܢܢ ܡܢ ܟܠܝܬܢ ܕܐܟܝ ܝܠܗ، ܟܠܝܬܢ ܝܠܗ ܐܬܘܪܝܬܐ. ܘܠܐ ܝܠܗ ܓܘܢܚܐ ܕܟܠܬ ܐܝܟ ܐܬܘܪܝܐ، ܟܠ ܚܕ ܩܘܡܐ ܒܟܠܐ ܩܐ ܓܢܗ، ܡܩܡ ܚܨܐ ܠܨܒܘܬܗ، ܠܐܬܪܗ ܘܚܩܘܝܬܗ. ܐܗܐ ܝܠܗ ܗܠܠ. ܒܝܕܥܝܐ ܩܡ ܟܘܪܣܝܐ ܐܠܗܝܐ ܐܘܦ ܙܐ ܗܠܠ ܝܠܗ ܩܡ ܩܢܘܢ̈ܐ ܬܒܝܠܝ̈ܐ ܘܚܩܘܝܬ̈ܐ ܕܥܡܐ ܡܣܟܢ̈ܐ. ܟܠ ܚܕ ܥܡܐ ܐܝܬ ܠܗ ܚܩܘܝܬܐ ܕܚܐܪܘܬܗ، ܠܫܢܗ، ܬܫܥܝܬܗ، ܚܩܘܬܐ ܕassociation، ܚܩܘܬܐ ܕܚܩܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܒܚܐܪܘܬܐ ܗܘܝ ܠܗ. ܥܡܐ ܐܫܘܪܝܐ ܝܠܗ ܚܕ ܥܡܐ ܩܕ ܝܗܒܐ ܝܠܗ ܡܕܝܢܝܘܬܐ ܩܐ ܕܘܢܝܐ، ܘܐܚܢܢ ܙܐ ܐܢܐ ܚܩܘܝܬ̈ܐ ܐܝܬ ܠܢ، ܐܢܐ ܙܕܩ̈ܐ ܐܝܬ ܠܢ. ܒܬ ܚܙܝܬܘܢ ܒܢܝ̈ ܐܘܡܬܝ ܓܘ ܕܐܗܐ ܚܘܪܙܐ، ܠܐ ܫܩܠܝܬܘܢ ܠܗ ܒܚܕ ܦܨܠܐ ܐܚܪܬܐ. ܒܚܙܝܐ ܝܬܘܢ ܓܘ ܐܬܪܐ ܕܐܒܗ̈ܬܐ ܕܝܢ ܕܐܕܝܘܡ ܝܘܡܐ، ܩܕ ܫܡܐ ܡܘܬܒܢ ܥܝܪܩ، ܐܝܢܐ ܕܘܙܘܬܐ ܝܠܗ ܐܪܥܬܐ ܬܫܥܝܬܢܝܬܐ ܕܐܫܘܪ، ܙܘܒܛܢܬܐ. ܟܠ ܐܪܒܥ ܫܢ̈ܐ ܒܬܪ ܢܦܠ ܠܗܘܢ ܪܓܝܡ̈ܐ ܥܬܝܩ̈ܐ، ܐܬܐ ܠܗ ܪܓܝܡ ܚܕܬܐ ܒܬܪ 2003، ܟܠ ܐܪܒܥ ܫܢ̈ܐ ܒܬ ܗܘܝ ܓܒܝܬ̈ܐ، ܦܪܫܝܬ̈ܐ، انتخابات، elections. ܘܬܡܐ ܒܚܙܝܐ ܝܬܘܢ، ܘܐܗܐ ܫܢܬܐ ܙܐ، ܓܘ ܕܐܗܐ ܐܢܐ ܦܪܫܝܬ̈ܐ ܕܗܘܝܢܝ، ܓܒܝܬ̈ܐ ܕܗܘܝܢܝ، ܩܐ ܕܐܗܐ ܫܢܬܐ 2018 ܒܫܩܠܐ ܝܢܐ ܫܘܦܐ 12 ܒܝܪ. ܫܒܬܐ 12 ܒܝܪ. ܒܢܝ̈ ܐܘܡܬܝ، ܚܕ ܥܡܐ ܐܬܘܪܝܐ ܕܐܕܝܘܡ ܝܘܡܐ ܐܚܢܢ ܒܘܫܝܘܬܐ ܝܘܚ ܓܘ ܓܠܘܬܐ، ܝܥܢܝ ܓܘ ܟܠܗ ܕܘܢܝܐ. ܐܝܟ ܡܫܚܛ̈ܐ ܦܠܝܛܐ ܝܢܐ ܩܕܡ ܥܕܢܐ، ܡܢ ܩܕ 300 ܕܥܝܪܩ، ܡܢ ܕܗܘ ܝܘܡܐ ܕܥܝܪܩ ܫܘܬܐܣܬܐ ܝܠܗ، 1921، ܚܩܘܝܬ̈ܢ ܦܝܫ ܠܗܘܢ ܫܩܝܠܐ، ܘܐܘܦܬܢܐ ܕܐܬܐ ܠܗ ܒܘܫ ܥܡܐ ܐܬܘܪܝܐ، ܘܡܛܠܒ̈ܐ ܩܕ ܝܗܘܐ ܪܫܢܘܬܐ ܕܥܡܐ ܐܫܘܪܝܐ ܚܘܬ ܕܒܪܢܘܬܐ ܕܡܪܝ ܐܝܫܥܝ ܫܡܥܘܢ ܠܐ ܦܝܫ ܠܗܘܢ ܩܘܒܠܐ. ܘܢܘܪܝ ܣܥܝܕ ܡܘܝܐ ܠܗ ܚܕ ܟܬܒܐ ܐܚܪܢܐ ܒܚܠܛܐ، ܕܪܩܘܒܠ ܫܟܝܬ̈ܐ ܕܥܒܕܐ ܝܗܘܐ ܘܡܛܠܒ̈ܐ ܕܥܒܕܐ ܝܗܘܐ ܕܪܩܘܒܠ ܕBritain ܘܕܪܩܘܒܠ ܕܟܠܝܬܐ ܕܥܝܪܩ ܚܕܬܐ، 1932، ܩܐ League of Nations، ܢܘܪܝ ܣܥܝܕ ܡܝܐ ܠܗ ܚܕ ܟܬܒܐ ܐܚܪܢܐ ܕܪܩܘܒܠ ܟܬܒܐ ܫܪܝܪܐ ܩܕ ܝܗܘܐ ܒܐܝܕ ܡܪܝ ܐܝܫܥܝ ܫܡܥܘܢ. ܡܝܐ ܠܗ ܚܕ ܟܬܒܐ ܐܚܪܢܐ ܩܕ ܝܗܘܐ ܕܣܬܐ ܕܐܝܟ ܕܡܠܟ ܚܘܫܒܐ ܘܕܣܬ̈ܐ ܐܚܪ̈ܢܐ ܘܚܕܟܡܐ ܐܚܪ̈ܢܐ ܓܪܝܫܐ ܝܗܘܐ ܕܪܢܐ، ܠܐ ܝܢܐ ܝܕܝܥܐ ܩܡܘ ܓܪܝܫܐ ܝܢܐ ܕܪܢܐ. ܕܢܘܪܝ ܣܥܝܕ، ܩܕ ܐܗܐ ܗܘܝܐ ܝܠܗ ܩܘܪܒܐ ܕܪܒܐ ܓܗ̈ܐ ܒܢܝ̈ ܐܘܡܬܝ، ܒܠܟܐ ܙܘܕܐ ܠ10 ܓܗ̈ܐ، 12 ܓܗ̈ܐ ܗܘܝܐ ܝܠܗ، ܗܠ 14 ܓܗ̈ܐ ܗܘܝܐ ܝܠܗ ܐܗܐ Prime Minister ܕܥܝܪܩ، ܐܨܠܗ ܝܗܘܐ ܩܘܪܕܝܐ ܒܢܝ̈ ܐܘܡܬܝ. ܢܘܪܝ ܣܥܝܕ ܝܗܘܐ ܩܘܪܕܝܐ، ܕܝܠܐ، ܠܚܝܡܐ ܠܗ، ܡܘܫܦܪܐ ܠܥܪܒܝܐ، ܐܡܝܪܗ ܒܘܫ ܨܦܝܝ ܝܠܗ ܩܐ ܨܕܪܢܐ ܐܬܘܪܝܐ ܠܐ ܦܠܛܐ. ܡܬܢ ܐܩܠܝ ܒܪܝܫܐ، ܒܥܠܕܝܬܐ، ܘܩܕ ܩܘܪܕܝܐ ܗܘܝ ܫܪܝܟܐ ܓܘ ܒܓܕܕ. ܝܥܢܝ، ܘܩܘܪܕܝܐ ܒܓܘ ܦܪܡܢ ܣܝܡܝܠܐ ܝܗܘܐ ܫܪܝܟܐ، ܐܝܬ ܗܘܐ ܥܫܝܪܬܐ ܩܘܪܕܝܐ، ܐܝܬ ܗܘܐ ܚܓܝ ܪܡܕܢ ܩܘܪܕܝܐ ܗܘܐ، ܐܝܬ ܗܘܐ ܒܟܪ ܨܕܩܝ، ܦܠܓܐ ܦܠܓܐ ܩܘܪܕܝܐ ܗܘܐ، ܘܐܚܪ̈ܢܐ ܒܢܝ̈ ܐܘܡܬܝ ܡܘ ܥܒܕ ܠܗܘܢ ܒܪܫ ܥܡܐ ܐܫܘܪܝܐ. ܟܠܗ ܒܕܐܢܝ ܚܪܬܐ ܒܢܝ̈ ܐܘܡܬܝ، ܗܠ ܐܬܐ ܠܗ ܚܪܬܐ ܪܫܝܕ ܥܠܝ ܐܠܓܝܠܢܝ، ܘܐܬܐ ܠܗ ܚܟܡܬ ܣܠܝܡܢ، ܘܐܬܐ ܠܗ ܡܢ ܒܬܪ ܦܝܨܠ ܩܕܡܝܐ ܐܬܐ ܠܗ ܦܝܨܠ ܬܪܝ، ܡܚܠܝܬܐ ܓܙܝ ܒܪܘܢܗ، ܡܘ ܥܒܕ ܠܗܘܢ ܒܪܫ ܥܡܐ ܐܬܘܪܝܐ. ܐܝܢܐ ܚܩܘܝܬܢ ܐܚܢܢ ܠܐ ܩܡ ܗܘܐ ܠܢ ܚܕ ܡܢܕܝ ܓܘ ܐܪܥܐ ܕܐܒܗ̈ܬܐ. ܐܪܥܐ ܬܫܥܝܬܢܝܬܐ. ܘܠܦܘܬ ܩܢܘܢܐ ܬܒܝܠܝܐ، ܥܡ̈ܐ ܫܪ̈ܫܝܐ، ܥܡ̈ܐ ܡܪ̈ܐ ܕܐܪܥܐ، ܐܦܢ ܕܗܘܝ ܦܝܫܐ ܛܠܝܡܐ ܘܐܪܥܐ ܦܝܫܬܐ ܫܩܝܠܬܐ ܒܚܕ ܥܡܐ ܐܚܪܬܐ. ܚܕ ܥܡܐ ܐܚܪܢܐ، ܝܥܢܝ ܚܕ ܡܠܬ ܐܚܪܬܐ ܐܬܝܬܐ ܝܠܗ ܥܒܪܬܐ ܝܠܗ ܐܪܥܐ ܫܩܝܠܬܐ ܝܠܗ ܒܚܝܠܐ. ܐܢܐ ܗܡܙܘܡܐ ܡܢ ܥܕܢܬ̈ܐ ܚܕ̈ܬܐ ܗܐ ܬܒܝܠܝܐ. ܒܠ 1900 ܘܠܐ ܦܬܐ. ܒܚܝܠܐ ܫܩܝܠܐ ܝܢܐ ܚܕ ܐܬܪܐ ܐܚܪܢܐ، ܚܕ ܥܡܐ ܐܚܪܢܐ ܘܚܘܟܡܐ ܝܢܐ، ܘܐܢܝ ܗܘܝܐ ܝܢܐ ܒܘܫܝܘܬܐ ܐܢ ܘܩܛܝܠܐ ܝܢܐ ܘܡܘܪܩܐ ܝܢܐ ܩܐ ܥܡܐ ܐܨܠܝܐ. ܐܗܐ ܠܐ ܝܠܗ ܩܢܘܢܝܬܐ. ܐܝܬ ܟܘܫ ܒܪܝ 10 ܐܬܪ̈ܘܬܐ، 10 ܫܡܢ̈ܐ ܠܕܗܝ ܐܪܥܐ ܕܡܪܐ ܕܒܝܬܐ. ܐܢܝ ܠܐ ܝܢܐ ܩܢܘܢܝ̈ܐ. ܩܐ ܛܘܦܣܐ ܥܪܒܝܐ ܕܥܝܪܩ ܠܐ ܝܢܐ ܩܢܘܢܝ̈ܐ ܬܡܐ. ܩܘܪܕܝܐ ܠܐ ܝܢܐ ܩܢܘܢܝ̈ܐ، ܬܘܪܟܡܢܝܐ ܠܐ ܝܢܐ ܩܢܘܢܝ̈ܐ. ܟܠܗ ܠܐ ܝܢܐ ܩܢܘܢܝ̈ܐ. ܐܚܟܝ ܚܕ ܐܢܫܐ، ܚܕ ܥܡܐ، ܚܕ ܩܘܡܐ شريف، ܕܐܝܬ ܠܗ ܒܒܐ ܘܝܡܐ ܘܐܨܠܐ، ܘܡܪܐ ܕܐܪܥܐ ܘܕܡܩܘܚܐ ܝܠܗ ܡܪܐ ܐܢܐ ܝܘܢ ܡܪܐ ܕܐܗܐ ܐܪܥܐ، ܐܢܐ ܝܘܢ ܐܬܘܪܝܐ. Assyrian ܝܠܗ، ܐܬܘܪܝܐ. ܟܠܕܢܝܐ ܦܠܝܛܐ ܝܢܐ ܒܫܢ̈ܐ ܐܚܪ̈ܝܐ ܒܢܝ̈ ܐܘܡܬܝ ܡܢ ܒܝܬܐ، ܐܢܐ ܐܬܘܪܝܐ ܝܢܐ. ܐܕܝܐ ܡܚܘܒܐ ܝܢܐ ܡܦܠܚܝ ܐܚܟܝ ܫܡܐ ܬܘܕܝܬܢܝܐ ܣܒܒ ܐܢܝ ܐܣܝܪ̈ܐ ܝܢܐ ܒVatican. ܒVatican ܒܢܝ̈ ܐܘܡܬܝ ܒܝܕܥܝܐ ܝܬܘܢ ܩܡܘ. ܩܕ ܐܝ ܚܕ ܝܘܡܐ ܬܢܝܐ ܐܚܢܢ ܝܘܚ ܥܕܬܐ ܝܡܐ، ܩܕ ܥܕܬܐ ܝܡܐ ܩܛܠܝ ܠܗ. ܐܢܝ ܒܥܝ ܠܝ ܫܡܐ ܐܫܘܪܝܐ ܚܕ ܓܪܕܐ ܠܗ Vatican. ܐܝܬܢ agenda، ܐܝܬܢ ܚܕ ܓܘܫܬܐ ܒܬܪ ܕܐܗܐ ܡܢܕܝ. Political، ܐܗܐ ܡܢ ܓܠܕܐ ܝܠܗ، ܠܐ ܝܠܗ ܡܢ ܐܕܝܐ. ܦܐ ܓܘ ܐܪܥܐ ܕܐܒܗ̈ܬܢ ܐܚܢܢ، ܐܪܥܐ ܕܐܫܘܪ ܙܒܛܢܬܐ، ܥܝܪܩ، ܘܚܕ ܣܗܡܐ ܒܚܙܝܐ ܝܬܘܢ ܡܢ ܣܘܪܝܐ ܙܐ ܐܪܥܐ ܕܐܬܘܪ ܝܠܗ، ܐܝܬܠܢ ܓܘ ܬܘܪܟܝܐ ܐܪ̈ܥܬܐ، ܘܐܝܬܠܢ ܓܘ ܓܪܒܝܐ، ܓܘ ܬܝܡܢܐ ܕܐܝܪܢ ܩܕ ܝܠܗ ܐܪܕܘ، ܐܢܝ ܙܐ ܚܕ ܥܕܢܐ ܕܐܬܘܪ ܝܗܘܐ. ܐܝܢܐ ܒܢܝ̈ ܐܘܡܬܝ، ܐܬܐ ܠܗ 2003 ܘܗܠ ܐܬܐ ܠܗܘܢ ܚܕܟܡܐ، ܗܠ ܐܬܐ ܠܗ داعش، ܐܝܐ ISIL، ܓܘ ܥܝܪܩ، 2014، ܒܚܙܝܐ ܝܬܘܢ 1 ܡܠܝܘܢ ܥܡܐ ܥܪܝܩܐ ܝܗܘܐ. ܠܐ ܡܨܝܬܘܢ ܐܡܪܝܬܘܢ ܐܢ داعش ܡܘܪܩܐ ܝܠܗ. ܩܡܘ 1 ܡܠܝܘܢ ܥܪܝܩܐ ܝܗܘܐ؟ ܐܝܓܗ ܕܐܬܐ ܠܗ داعش، ܐܢ ܚܕ 140,000 ܕܐܬܘܪ̈ܝܐ ܕܥܪܩ ܠܗܘܢ ܡܢ ܢܝܢܘܐ ܘܡܘܨܠ ܡܘܪܩܐ ܠܗܘܢ، ܥܪܩ ܠܗܘܢ ܐܢܝ، ܡܢ ܝܐ ܡܫܠܡܝܬܘܢ، ܝܐ ܥܪܘܩܘܢ. ܝܐ ܦܪܝܡܘܢ جزية. ܐܢ ܥܪܩ ܠܗܘܢ، ܡܙܕܘܥܬܐ ܥܪܩ ܠܗܘܢ ܩܐ ܐܪܒܝܠ ܘܕܘܟܢ̈ܐ ܐܚܪ̈ܢܐ. ܐܗܐ ܝܗܘܐ planned ܩܕ ܥܪܩܝ ܬܡܐ. ܐܝܢܐ ܒܢܝ̈ ܐܘܡܬܝ، ܫܡܥܡܘܢ، ܠܐ ܚܫܒܝܬܘܢ ܘܗܘܝܬܘܢ ܦܪܝܫܐܝܬ ܐܫܘܪ̈ܝܐ ܕܝܢܐ ܓܘ ܓܠܘܬܐ ܘܐܘܦ ܙܐ ܐܫܘܪ̈ܝܐ ܕܝܢܐ ܓܘ ܡܕܢܚܐ. ܓܘ ܟܠܗ ܡܕܢܚܐ ܡܨܥܝܐ. ܐܚܢܝ ܓܪܓ ܫܩܠܝ ܪܘܚܐ ܚܝܠܢܬܐ ܩܕ ܨܒܘܬܢ ܐܕܝܐ ܒܬ ܝܗܒܐ ܝܠܗ ܠܡܝܙ. ܐܝ dossier ܩܕ ܝܗܘܐ ܬܘܣ ܐܠܗ، ܕܝܗܘܐ ܓܘ League of Nations، ܚܪܬܐ ܝܗܘܐ ܓܘ successor ܕܝܗ ܝܗܘܐ United Nations، ܐܝ ܕܘܠܗ ܦܠܛܐ ܠܦܬܐ. ܚܕ ܡܕܢܚܐ ܡܨܥܝܐ ܚܕܬܐ، ܒܬܚܘܒܐ ܚܕܬܐ ܒܬ ܦܐܫ ܓܪܝܫܐ. ܚܕ Sykes-Picot ܚܕܬܐ. ܓܘܗ ܐܝܬܢ ܐܬܘܪ، ܐܣܝܪܝܐ. ܘܐܝܐ ܠܐ ܦܝܫܐ ܛܫܝܬܐ ܒܢܝ̈ ܐܘܡܬܝ. ܚܙܝܡܘܢ ܒܥܕܘܘܢ ܕܐܢܝ ܚܕܟܡܐ ܡܢܗ ܕܝܢܐ ܓܘ ܡܕܢܚܐ ܡܨܥܝܐ، ܚܕ ܝܘܡܐ ܒܫܝܫܐ ܐܝܕܐ ܡܢܢ ܩܕ ܟܠܝ ܗܘܝ allies ܡܢܢ. ܣܒܒ ܬܡܐ ܙܐ ܒܝܠܗ ܠܝܬܢ ܣܘܙܓܪܐ، ܐܝܬܢ ܡܢܗ ܒܬ ܟܠܝ ܥܡܢ. ܩܐ ܩܘܝܡܐ ܕܐܩܠܝܡܐ ܐܬܘܪܝܐ، ܚܪܬܐ upgrade ܗܘܝܐ ܩܐ statehood ܩܐ ܐܣܝܪܝܐ. ܐܝܢܐ ܓܘ ܕܐܢܐ ܦܪ̈ܫܝܬܐ ܕܫܩܠܐ ܝܢܐ ܩܐ وطنية ܥܝܪܩܝܬܐ، ܐܗܐ ܝܠܗ ܩܕ ܓܝܐ جنسية ܕعراق ܒܢܝ̈ ܐܘܡܬܝ، ܣܒܒ ܟܠܗ ܥܡܐ ܐܫܘܪܝܐ ܕܝܢ ܒܬܪ ܬܘܠܩܘ ܚܟܪܝ، ܚܪܬܐ frontier ܝܗܘܐ ܗܟܪܝ، ܡܢ ܕܐܝܢ، ܐܚܢܢ ܐܚܪܢܐ ܟܠܗ ܥܡܐ ܐܫܘܪܝܐ ܗܘܐ ܠܗ ܪܥܝܬܐ ܕܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܕܡܠܬ̈ܐ ܦܪ̈ܝܫܐ ܦܪ̈ܝܫܐ، majorities. ܐܝܢܐ ܠܐ ܝܠܗ ܡܥܢܝܘܗ ܐܚܢܢ ܐܬܘܪ ܚܫܬ ܠܗ ܡܢ ܐܝܕܐ للأبد. ܠܐ، ܗܕܟܐ ܠܐ ܝܠܗ. ܗܘ ܐܬܘܪܝܐ ܕܝܠܗ ܡܢ ܒܒܐ ܝܡܐ ܐܬܘܪܝܐ، ܘܒܫܩܠܐ ܝܠܗ تربية ܕܘܙ ܓܘ ܒܝܬܗ ܡܢ ܙܥܘܪܘܬܗ، ܩܕ ܡܦܪܡܐ ܠܐܒܗܬܗ ܝܡܗ ܘܒܒܗ ܫܡܗ ܡܘܕܝ ܝܠܗ، أصلاً ܡܘܕܝ ܝܠܗ، ܐܚܢܢ Assyrian ܝܘܚ، ܐܬܘܪ̈ܝܐ ܝܘܚ. ܘܗܡܫܐ ܗܡܙܘܡܐ ܓܘ ܠܫܢܐ ܐܫܘܪܝܐ ܓܘ ܒܝܬܐ. ܗܘ ܝܠܐ ܙܥܘܪܐ ܕܝܠܗ ܓܪܘܣܐ ܗܕܟܐ ܒܢ ܐܘܡܬܝ، ܗܘ ܒܝܕܥܝܐ ܝܠܗ ܐܬܘܪܝܐ ܝܠܗ. ܓܘ ܒܝܬܐ ܐܬܘܪܝܐ ܓܪܘܣܐ ܝܠܗ. ܐܦܢ ܚܪܬܐ ܚܝܫܐ ܝܠܗ ܠمدرسة ܕܐܬܪܐ ܩܕ ܝܢܐ ܒܠܫܢܐ ܐܚܪܢܐ ܡܩܪܘܝܐ، ܐܝܢܐ ܠܒܝܬܗ ܒܝܕܥܝܐ ܝܠܗ ܐܬܘܪܝܐ ܝܠܗ. ܗܠ ܕܡܛܐ ܠܗ 18، 19 ܒܪܫܐ ܝܠܗ ܒܡܪܥܐ ܕܥܡܗ. ܟܡܐ ܓܙܢܬܐ ܝܠܗ ܕܚܝܝ ܐܟܐ ܩܘܕ ܟܢܦ̈ܐ ܕܐܚܪ̈ܢܐ، ܩܘܕ ܚܠܘܨܝܐ، ܩܘܕ ܙܠܘܡܝܐ، ܩܘܕ ܪܕܘܦܝܐ ܘܐܢܝ ܡܪܐ ܕܚܩܘܝܬܐ. ܒܠ ܬܚܡܘܢܐ ܝܢܐ ܚܪܬܐ ܩܐ ܚܪܪܬܐ ܕܐܪܥܐ، ܫܩܠܬܐ ܕܚܩܘܝܬ̈ܐ. ܒܢܝ̈ ܐܘܡܬܝ، 12 ܒܝܪ ܐܢܐ ܓܒܝܬ̈ܐ ܕܒܫܩܠܐ ܝܢܐ ܓܘ ܥܝܪܩ. ܐܢܐ ܒܥܝܢ ܟܠ ܚܕ ܐܬܘܪܝܐ ܠܐ ܗܘܐ ܫܘܠܛܢܝܐ، ܗܘܐ ܐܬܘܪܝܐ. address ܘܟ ܡܘܕܝ ܝܠܗ؟ ܢܝܢܘܐ. ܐܬܘܪ. ܫܡܘܟ ܡܘܕܝ ܝܠܗ؟ ܐܫܘܪ. ܐܢܐ ܒܢ ܐܫܘܪ ܝܘܢ، ܐܬܘܪܝܐ ܝܘܢ. address ܘܟ ܐܝܟܐ ܝܠܗ؟ ܢܝܢܘܐ، ܥܝܪܩ، ܢܡܪܘܕ، شمال ܕܥܝܪܩ ܟܠܗ ܣܡܐ ܙܘܕܐ ܕܐܢܝ ܐܪ̈ܥܬܐ ܬܫܥܝܬܢܝ̈ܐ ܕܐܬܘܪ ܘܒܒܠ ܓܘܝܗܝ. ܬܡܐ address ܝܠܗ. ܒܝܬܝ ܬܡܐ ܝܠܗ. ܠܐ ܡܬܘܟ، ܡܬܘܟ ܐܝܬܠܘܟ ܐܝܩܪܐ ܩܐ ܕܡܬܐ ܕܐܬܝܐ ܡܢܗ. ܝܐ tribe ܕܐܬܝܐ ܡܢܗ، عشيرة ܕܐܬܝܐ ܡܢܗ. ܐܢܝ ܚܕ ܡܢܕܝ ܙܥܘܪܐ ܝܢܐ. ܚܕ ܦܐܘܐ ܝܢܐ ܩܐ ܐܝܠܢܐ ܓܘܪܬܐ، ܐܝܠܢܐ ܓܘܪܐ ܝܠܗ ܐܬܘܪ. ܚܕܟܡܐ ܦܠܝܛܐ ܝܢܐ ܒܫܡܐ ܕعشيرة ܡܢ ܐܬܘܪ. ܚܕܟܡܐ ܦܠܝܛܐ ܝܢܐ ܡܢ ܕܐܗܐ ܐܝܠܢܐ ܕܐܬܘܪ branch ܐܚܪ̈ܢܐ ܒܫܡܐ ܕܬܘܕܝܬܢܝ̈ܐ، ܬܘܕܝܬܐ، ܐܝܟ ܣܘܪܝܢܝ̈ܐ، ܐܝܟ ܟܠܕܢܝ̈ܐ، ܐܝܟ ܡܪܘܢܝ̈ܐ. ܐܝܢܐ ܗܘ ܥܩܪܐ، ܗܝ ܐܝܠܢܐ ܟܠܗ ܝܠܗ ܐܬܘܪ، ܝܠܗ ܐܣܝܪܝܐ. ܐܪ̈ܥܬܐ ܙܘܒܛܢܐ ܕܐܬܘܪ ܕܝܢܐ ܒܝܬ ܩܘܪܕܝܐ ܘܥܪܒܝܐ. ܐܫܘܪ̈ܝܐ ܕܝܢ ܕܝܢܐ ܦܝܫܐ ܬܡܐ، ܐܢܝ ܦܝܫܐ ܝܢܐ ܐܕܝܐ ܒܠܟܐ ܕܐܡܪܢ 250,000، 300,000، ܗܠ ܦܠܓܐ ܕܡܠܝܘܢ. ܐܡܪܚ ܦܠܓܐ ܕܡܠܝܘܢ ܝܢܐ، ܒܢܝ̈ ܐܘܡܬܝ ܝܢܐ ܠܐ ܝܢܐ. ܐܝܓܗ ܕܐܗܐ constitution 2003 ܐܬܐ ܠܗ ܥܝܪܩ ܚܕܬܐ ܝܗܘܐ ܙܠܘܡܝܐ. ܘ2005 ܝܗܒ ܠܗܘܢ ܩܐ referendum ܩܐ ܟܠ ܥܝܪܩܝ̈ܐ، ܥܒܕ ܠܗܘܢ referendum ܘܩܘܒܠܐ ܠܗܘܢ ܩܕ ܚܙܝ، ܘܚܙܐ ܠܗܘܢ ܥܪܒܝ̈ܐ ܘܩܘܪܕܝ̈ܐ ܐܝܬܢ ܛܠܘܡܝܐ ܠܥܡܐ ܫܪܫܝܐ ܝܠܗ ܥܡܐ ܐܫܘܪܝܐ. ܩܕ ܠܐ ܒܥܝ ܩܪܝ ܠܗ ܚܕ قومية، ܩܪܝ ܠܗ ܚܕ جالية. ܡܚܙܝܐ ܝܬܘܢ ܓܘ ܕܐܢܐ ܓܒܝܬ̈ܐ، ܥܠ ܕܐܢܝ ܚܡܫܐ ܟܘܪ̈ܣܝܐ ܕܝܢܐ ܬܡܐ ܘܐܚܪ̈ܢܐ ܥܒܪܢܐ ܓܘ ܕܣܝܬ̈ܐ ܐܚܪ̈ܢܐ ܡܢ ܒܢܝ̈ ܥܡܢ ܐܕܝܐ، ܩܕ ܐܗܐ ܫܘܠܐ ܠܐ ܥܒܕ ܠܗܘܢ 2003 ܣܒܒ ܡܝܩܪܐ ܝܘܢܕܡ ܟܢܐ ܘܐܚܪ̈ܢܐ ܩܐ ܓܢܝܗܝ ܗܘܐ ܐܚܟܝ ܬܚܡܘܢܐ. ܥܠܡܐ ܥܪܝܩܐ ܝܠܗ 1 ܡܠܝܘܢ، ܐܕܝܘܡ ܝܘܡܐ ܐܡܪܚ ܦܠܓܐ ܕܡܠܝܘܢ ܦܝܫܐ ܝܢܐ. ܩܐ ܬܡܐ ܩܐ ܓܘ ܥܝܪܩ ܓܘ ܕܐܝܐ وطنية ܕܥܝܪܩ ܕܝܢܐ ܥܒܝܪܐ. ܒܢܝ̈ ܐܘܡܬܝ، ܫܘ ܚܕ ܡܢܝܗܝ ܠܐ ܚܙܝܬܘܢ ܩܐ ܩܨܬܘܟܘܢ ܦܘܠܚܢܐ. ܠܝܬܢ، ܕܘܓܠܐ ܝܠܗ. ܠܐ ܡܘܬܒܐ ܬܠܬܐ ܫܡܢ̈ܐ ܕܐܓܐ ܓܢ، ܘܠܐ ܙܘܥܐ، ܘܠܐ ܐܢܐ ܐܚܪ̈ܢܐ. ܫܘ ܚܕ ܡܢܝܗܝ ܠܐ ܝܠܗ ܩܐ ܐܬܘܪ ܦܘܠܚܢܐ. ܒܬ ܒܩܪܝܬܘܢ ܒܣ ܡܘܕܝ ܝܠܗ ܫܘܠܐ؟ ܐܢܐ ܒܐܡܪܢܘܟܘܢ ܡܘܕܝ ܝܠܗ ܫܘܠܐ. ܝܡܐ ܐܬܘܪ ܬܝܒܬܐ ܝܠܗ، ܥܝܢܘܗ ܣܡܝܐ، ܐܝܕܘܗ ܦܬܝܚܬܐ، ܨܠܘܝܐ ܝܠܗ. ܒܐܬܝܐ ܝܠܗ ܚܕ ܡܢܗ ܐܡܪ ܠܗ، ܡܢ ܕܐܢܐ ܠܝܣܬܐ ܕܐܢܐ ܐܡܪܢ ܕܝܢܐ ܡܘܨܠܝܐ ܓܢܝܗܝ قوائم، ܐܡܪܢ ܐܢܐ قائمة. ܐܢܐ ܠܝܣܬܐ ܝܢܐ ܒܢܝ̈ ܐܘܡܬܝ، ܡܘܬܒܐ ܝܢܐ ܩܐ ܓܢܝܗܝ ܒܚܙܬܐ، ܒܐܬܝܐ ܝܠܗ ܕܪܝܐ ܠܗ ܫܠܡܐ، ܗܐ ܝܡܐ ܐܬܘܪ ܡܘܬܒܬܐ ܝܬ ܗܕܟܐ، ܒܟܝܐ ܝܬ، ܨܠܘܝܐ ܝܘܬ، ܐܡܪܐ ܡܢܝ ܝܬ؟ ܐܡܪܐ ܐܢܐ ܝܘܢ ܡܢ ܒܢܘܢ̈ܐ ܕܒܢܝ̈ ܢܗܪܝܢ ܩܐ ܛܘܦܣܐ. ܐܡܪܐ ܡܢܝ؟ ܝܡܐ ܐܬܘܪ ܐܡܪܐ ܡܢܝ ܝܬ ܐܢܬ؟ ܐܢܐ ܠܐ ܝܕܥܢܘܟ. ܝܡܝ ܠܫܡܐ ܝܠܗ ܐܗܐ. ܐܫܘܪܝܐ ܝܬ؟ ܠܐ، ܠܐ ܝܠܗ ܒܐܡܪܐ ܐܫܘܪܝܐ ܝܠܗ. ܐܡܪܐ ܡܘ ܐܬܝܬ ܠܐܟܐ، ܡܘ ܒܥܝܬ؟ ܐܡܪܐ ܡܚܢ ܚܣܟܢܬܐ ܐܚܪܬܐ ܒإجازة ܓܘ ܚܨܟ. ܡܚܝ ܒܒܝ ܡܚܝ. ܚܣܟܢܬܐ ܡܚܝܐ ܝܠܗ. ܒܐܬܝܐ ܝܠܗ ܕܣܬܐ ܐܚܪܬܐ، ܐܡܪ ܠܗ ܐܢܐ ܝܘܢ ܐܪܒܥܐ ܫܡܢ̈ܐ ܝܘܚ. ܫܡܐ ܟܠܕܢܝܐ، ܣܘܪܝܢܝܐ، ܚܪܬܐ ܘܚܪܬܐ ܘܡܬܘܝ ܚܕܟܐ ܣܘܪܬܐ ܐܬܘܪܝܐ. ܐܡܪܐ ܡܢܝ ܝܬ ܐܢܬ ܝܡܐ؟ ܐܡܪ ܠܗ، ܐܡܪܐ ܐܚܪܢܐ ܐܢܐ ܒܕܐܢܝ ܫܡܐ، ܐܢܐ ܠܐ ܝܕܥܢܘܟ ܒܒܝ. ܐܢܐ ܙܐ ܚܣܟܢܬܐ ܡܚܢܟ. ܐܡܪܐ ܡܚܝ. ܗܘ ܚܣܟܢܬܐ ܡܚܝܐ ܝܠܗ ܓܘ ܨܕܪܐ ܕܝܡܐ ܐܬܘܪ. ܒܐܬܝܐ ܝܠܗ ܕܣܬܐ ܐܚܪܬܐ، ܐܡܪܐ ܡܢܝ ܝܬ ܐܢܬ؟ ܐܡܪܐ ܐܚܢܢ ܝܘܚ ܒܝܬ ܢܗܪܝܢ، وطنية. بطانية ܥܝܪܩܝܬܐ، ܐܡܪܗ ܡܢܝ ܝܢܐ ܐܢܝ؟ ܝܡܐ ܐܬܘܪ ܒܩܘܪܐ ܠܗ: ܐܢܬ ܡܢܝ ܝܘܬ؟ ܐܚܬܘܟܘܢ ܡܢܝ ܝܬܘܢ؟ ܠܐ ܝܬܘܢ ܕܝܢ. ܐܡܪܐ ܠܐ، ܐܚܢܢ ܝܘܚ، ܗܐ ܗܡܙܘܡܐ ܝܬܘܢ ܠܫܢܐ، ܐܠܐ ܠܐ ܝܬܘܢ ܕܝܢ. ܐܡܪܐ ܐܚܢܢ ܙܐ ܡܚܐ ܚܕܐ ܣܟܝܢܬܐ، ܐܡܪܐ ܡܚܝ ܒܒܝ، ܐܘܦ ܡܚܝ، ܡܚܝܐ ܝܠܗ ܓܘ ܪܫܗ. ܒܬ ܐܬܐ ܠܗ ܕܣܬܐ ܐܚܪܬܐ. ܐܡܪܐ ܐܢܐ ܝܘܢ ܒܫܡܐ ܕܬܘܕܝܬܢܝܐ ܦܠܝܛܐ ܡܢ ܒܝܬܐ ܐܬܘܪܝܐ. ܐܡܪܐ ܡܢܝ ܝܘܬ ܩܕ ܦܠܝܛܐ ܡܢ ܒܝܬܐ ܐܬܘܪܝܐ؟ ܡܕܥܝ ܓܢܘܟ. ܐܡܪܐ ܐܢܐ ܝܘܢ ܟܠܕܢܝܐ. ܐܝܐ قائمة، ܐܝܐ ܠܝܣܬܐ ܕܟܠܕܢ. ܐܬܝܬ ܥܒܕܬ ܚܪܫܐ ܒܪܘܢܝ؟ ܠܐ، ܠܐ، ܐܚܢܢ ܠܐ ܚܪܫܟܪ̈ܐ. ܕܐܟܝ ܒܒܝ؟ ܓܘ ܐܬܘܪ ܚܪܫܟܪ̈ܐ ܩܪܚ ܗܘܐ ܠܗܘܢ ܐܢܝ. ܐܢܬ ܐܬܘܪܝܐ ܝܘܬ؟ ܐܡܪܐ ܠܐ. ܡܢܝ ܝܘܬ؟ ܩܡܘܕܝ ܐܬܝܬ ܠܐܟܐ؟ ܐܘܦ ܐܢܐ ܡܚܢ ܚܕܐ ܣܟܝܢܬܐ، ܐܡܪܐ ܡܚܝ. ܐܘܐ ܚܕܐ ܣܟܝܢܬܐ ܡܚܝܐ ܠܗ ܝܡܐ ܐܬܘܪ. ܐܬܐ ܠܗ ܚܕ ܐܚܪܢܐ. ܚܕܐ ܕܣܬܐ ܐܚܪܬܐ، ܐܡܪܐ ܐܚܬܘܟܘܢ ܡܢܝ ܝܬܘܢ؟ ܐܡܪܐ ܐܚܢܢ ܝܘܚ ܕܣܬܐ ܕܒܒܠ ܩܐ ܛܘܦܣܐ. ܐܡܪܐ ܩܡܘ ܡܕܝܢܬܐ ܐܚܬܘܟܘܢ ܕܐܬܘܪ ܝܬܘܢ؟ ܐܡܪܐ ܠܐ، ܐܚܢܢ ܙܐ ܚܕܐ ܕܣܬܐ ܐܚܪܬܐ. ܐܫܘܪܝܐ ܝܬܘܢ؟ ܐܡܪܐ ܠܐ. ܡܢܝ ܝܘܬ؟ ܝܗܒܐ ܝܠܗ ܫܡܢ̈ܐ ܚܠܛܐ. ܝܡܐ ܐܬܘܪ ܐܡܪܐ، ܠܐ ܫܡܘܟ ܓܪܓ ܝܕܥܬ ܠܗ ܡܢܝ ܝܘܬ ܐܢܬ. ܩܘܡܘܟ ܡܢܝ ܝܠܗ؟ ܐܡܪܐ ܐܬܘܪܝܐ ܠܐ ܝܠܗ. ܐܡܪܐ ܦܬ ܚܕܐ ܣܟܝܢܬܐ ܡܚܝ. ܒܬ ܐܬܐ ܠܗ ܐܚܪܢܐ، ܐܡܪܐ ܐܢܐ ܡܫܝܚܝܐ ܝܘܢ. ܘܗܕܟܐ ܘܫܪܟܐ ܘܫܪܟܐ ܕܓܣܩܝܬܘܢ ܠܗ ܕܐܢܐ ܠܝܣܬܐ ܡܚܦܢ̈ܐ ܩܕ ܦܠܛܐ ܘܐܢܐ ܡܕܝܪ̈ܐ، ܡܕܝܪ̈ܐ ܝܥܢܝ candidates، ܐܢܐ candide، ܦܪܣܝܐ ܝܥܢܝ candide، ܩܐ ܕܐܗܐ انتخابات، ܩܐ ܕܐܗܐ ܓܒܝܬܐ ܕܥܝܪܩ، ܩܐ ܕܐܗܐ election، ܦܠܛܐ ܓܘ ܬܒܝܠ ܗܡܙܘܡܐ ܚܕܐ ܗܡܙܡܬܐ، ܒܕܝܪܢܐ ܬܡܐ ܗܡܙܘܡܐ ܝܢܐ ܚܕܐ ܗܡܙܡܬܐ ܐܚܪܬܐ. ܐܬܝ ܓܘ ܕܟܬܘܪ، ܒܬܢܝܐ ܐܢܐ ܢܩܒܐ ܝܘܢ، ܕܟܬܘܪ ܝܘܢ. ܡܘ ܝܠܗ ܢܝܫܘܟ؟ ܚܒܪ̈ܢܐ ܫܡܥܡܘܢ ܠܗܘܢ، ܟܘ ܡܢܕܝ ܣܝܦܪ. ܐܢ ܐܚܪ̈ܢܐ، ܐܢ ܐܚܪ̈ܢܐ، ܐܢ ܐܚܪ̈ܢܐ ܟܠܗ. ܓܫܩܝܬܘܢ ܠܕܐܢܐ ܠܝܣܬܐ، ܩܕ ܚܝܫܐ ܝܢܐ ܣܟܝܢܬܐ ܡܚܝܐ ܓܘ ܨܕܪܐ ܕܐܬܘܪ. ܘܡܢܝ ܡܚܪܡ ܠܗ ܫܡܐ ܐܬܘܪ ܕܡܦܠܚܬ ܗܘܐ ܠܗ ܓܘ ܥܝܪܩ ܐܬܢ ܕܝܬ ܙܕܝܐ ܗܕܟܐ؟ ܡܐܝܟܐ ܝܠܗ ܐܝܐ تربية ܐܬܝܬܐ؟ ܡܢ ܒܒܘܟܘܢ ܝܡܘܟܘܢ؟ ܠܐ. ܚܣ ܠܝ. ܠܐ ܝܘܢ ܒܚܫܒܐ ܒܒܐ ܝܡܐ ܕܟܘ ܚܕ ܡܢ ܕܐܢܐ candidates ܕܝܢܐ ܥܒܝܪܐ ܓܘ ܥܝܪܩ، ܓܘ ܕܐܢܐ election، ܗܘܐ ܒܒܗ ܝܡܗ ܡܘܠܦܐ ܐܡܝܪܗ ܒܒܝ ܠܐ ܝܘܬ ܐܬܘܪܝܐ، ܒܒܝ ܡܦܠܚܬ ܠܗ ܫܡܘܟ ܩܐ ܛܘܦܣܐ ܚܕ ܫܡܐ ܐܚܪܢܐ، ܘܫܡܐ ܕܐܬܘܪ ܠܐ ܬܚܪ. ܐܫܘܪܝ، ܐܫܘܪ، Assyrian، ܠܝܬ. ܐܬܘܪܝܐ ܠܝܬ. ܩܡܘ؟ ܣܒܒ ܫܡܐ ܕܘܙ ܐܘܢ ܝܠܗ، brilliant ܐܘܢ ܝܠܗ، ܐܚܪ̈ܢܐ ܟܠ ܕܘܓܠܢܐ. ܐܢܝ ܬܪܝ ܦܘ̈ܐ ܚܝܠܢ̈ܐ، ܥܪܒܝܐ ܫܝܥܝܐ ܘܣܘܢܝܐ ܘܩܘܪܕܝܐ، ܡܫܠܡܢ̈ܐ ܝܢܐ ܐܢܝ ܟܠܗ. ܐܢܝ ܒܝܠܗܘܢ ܥܝܪܩ ܘܕܘܠܬܐ ܕܐܬܘܪܝܐ ܐܝܟ ܠܐ ܝܠܗ ܡܪܐ ܕܒܝܬܐ. ܩܐ ܒܘܬ ܕܐܗܐ ܝܠܗ ܒܙܕܥܝܐ ܝܗܘܐ ܠܚܕ ܡܢܕܝ ܠܐ ܡܦܠܚܝܬܘܢ ܠܗ ܐܚܟܝ ܝܠܗ قومية. ܐܘܦ ܘܬܝܟܢ ܗܝܘܪܐ ܚܘܬܐ ܚܘܬܐ ܘܣܦܝܪ̈ܐ، ܫܡܐ ܐܫܘܪܝܐ ܠܐ ܗܘܐ. ܠܐ ܡܒܝܢ. ܪܒܐ ܠܐ ܡܒܝܢ. ܐܢ ܡܒܝܢ ܙܐ ܚܕ ܕܘܟܐ ܗܘܐ ܚܕ ܬܘܦܪܐ. ܢܡܬܝ، ܐܗܐ ܝܠܗ ܚܕ ܓܘܡܚܐ ܓܘܪܐ. ܘܫܡܥ ܠܘܟܘܢ ܗܡܙܡܝܬ̈ܐ ܕܥܒܕܝ، المالكي، ܘܐܢܝ ܕܝܢܐ ܗܘܝܐ ܥܒܪܢܐ ܓܘ ܕܐܢܐ ܠܝܣܬܐ ܕܝܢܐ ܓܘ ܥܝܪܩ، الناصري ܝܠܗ، ܐܚܪܢܐ ܝܠܗ، الفتح ܝܠܗ. ܠܐ ܒܥܝܚ ܐܢܫ̈ܐ ܥܒܕܝ ܠܗ ܐܗܐ انتخابات، ܡܪܐ ܐܗܐ ܓܒܝܬ̈ܐ ܕܝܢܐ ܓܘ ܥܝܪܩ، ܚܘܬ ܢܝܫ̈ܐ ܩܘܡܝ̈ܐ، ܡܦܠܚܝ ܠܗ ܢܝܫ̈ܐ ܩܘܡܝ̈ܐ، ܝܢ طائفية، ܝܢ religious، ܝܥܢܝ ܥܕܬܢܝܐ. ܝܢ ܡܫܠܡܢ̈ܐ ܝܢ ܡܫܝܚܝ̈ܐ. ܐܗܐ ܡܘܕܝ ܚܒܪܐ ܝܠܗ؟ ܩܡܘ ܥܝܪܩ ܬܝܒܬܐ ܝܠܗ ܩܕ ܐܡܪܐ ܠܝܬ قومية آشورية، ܠܝܬ قومية أرمنية، ܠܝܬ قومية تركمانية، ܠܝܬ قومية عربية؟ ܠܐ، ܐܚܬܘܟܘܢ ܥܪܒܝܐ ܕܝܬܘܢ أكثرية ܬܡܐ ܒܘܫܝܘܬܐ، ܠܐ ܒܝܕܥܝܐ ܝܬܘܢ ܩܘܡܝܘܬܘܟܘܢ ܥܪܒܝܬܐ، ܠܐ ܡܢܝ ܐܡܝܪܘܟ ܝܠܗ ܩܘܡܝܘܬܘܟ؟ ܘܡܦܠܘܚܐ ܝܬܘܢ ܘܫܘܦܝܢܝܘܬܐ ܡܦܠܘܚܐ ܝܬܘܢ. ܩܘܪܕܝܐ ܙܐ ܗܕܟܐ. ܒܬ ܩܡܘ ܒܛܠܒܐ ܝܬܘܢ ܡܢ ܐܚܪ̈ܢܐ؟ ܠܕܐܗܐ ܕܪܓܐ حتى ܓܘ انتخابات ܠܐ ܚܕ ܡܕܘܥܐ ܝܬܘܢ ܓܢܘܟܘܢ، ܘܕܐܟܝ ܕܝܬܘܢ ܡܘܕܥܐ ܡܢ ܕܗܘ constitution ܚܪܝܒܐ ܩܕ ܝܬܘܢ ܟܬܝܒܐ ܩܕ ܐܗܐ ܠܐ ܙܪܙ. ܡܓܪ ܙܘܕܐ ܠ51 ܓܘ ܐܡܐ ܕܥܝܪܩ ܡܢܕܪܫ، ܐܢ ܐܗܐ ܒܢܝ ܠܗ ܡܢܕܪܫ ܘܡܕܪܙܝ ܠܗ، ܝܗܒܝ ܠܗ referendum. ܘܐܢܝ ܕܥܒܕܝ ܗܘ ܫܘܠܐ ܕܓܢܝܗܝ ܒܥܝ، ܕܪܩܘܒܠ ܕܨܒܘܬܐ ܩܕܝܫܬܐ ܐܫܘܪܝܬܐ. ܕܪܩܘܒܠ ܚܠܩܐ. ܝܥܢܝ ܐܢܐ ܡܕܝܪ̈ܐ ܕܝܢܐ ܥܒܝܪ̈ܐ ܬܡܐ ܒܢܝ̈ ܐܘܡܬܢ ܓܫܩܘ ܠܕܐܢܐ ܠܝܣܬܐ، ܡܬܡܘ ܠܗ ܠܓܘܕܐ. ܡܬܡܘ ܓܘܕܐ، ܠܝܣܬܐ ܕܚܕ، ܬܪܝ، ܬܠܬܐ، ܐܪܒܥܐ ܡܬܡܘ ܠܗ ܩܐ ܓܢܝܗܝ. ܗܘܝܐ ܠܗ ܩܪܝܡܘ ܠܗ ܒܕܐܢܐ ܠܝܣܬܐ ܕܝܢܐ ܡܘܬܒܐ ܩܐ ܓܢܝܗܝ. ܐܢܐ قائمة ܕܐܝܬ ܠܗܘܢ ܓܘ عراق. ܠܐ ܝܠܗ؟ ܩܐ ܛܘܦܣܐ، ܚܕ ܡܢܗ 113 ܝܠܗ، ܚܕ ܡܢܗ 139 ܝܠܗ، ܚܕ ܡܢܗ 144 ܝܠܗ، ܚܕ ܡܢܗ ܗܠ 166 ܐܝܬܢ. ܐܢܐ ܕܘܢܐ ܩܘܪܒܐ ܐܫܬܐ ܠܝܣܬܐ ܡܨܠܝܐ ܝܢܐ. ܐܢܐ ܕܝܢܐ ܒܘܫ ܙܘܕܐ ܒܐܡܪܐ ܐܚܢܢ ܝܘܚ، ܝܥܢܝ ܩܐ ܥܡܢ، ܐܘܡܬܢ ܦܠܚܢܐ، ܘܫܡܐ ܕܐܘܡܬܐ ܝܠܗ ܩܪܝ ܠܗ. ܡܬܡܘ ܠܗ ܠܓܘܕܐ. ܐܢܐ ܠܝܣܬܐ ܒܚܙܝܐ ܝܬܘܢ ܫܡܐ ܐܫܘܪܝܐ ܓܘܗ؟ ܠܝܬ. ܥܝܒܐ ܠܕܐܗܐ ܥܠܡܐ. ܘܬܪܝ ܙܐ، عراق ܝܠܗ ܐܪܥܐ ܙܘܒܛܢܬܐ ܕܐܬܘܪ، ܬܡܐ ܠܒܐ ܕܐܬܘܪ ܝܠܗ. ܦܪܝܫܐܝܬ ܓܪܒܝܐ ܢܝܢܘܐ. ܡܠܬܝ ܒܢܝܢܘܐ ܝܠܗ. ܡܘܕܝ ܝܠܗ ܐܗܐ secret ܩܕ ܒܕܪܝܬܐ ܝܠܗ ܠܘܡܐ ܩܐ ܛܘܦܣܐ، ܐܝܪܢ ܠܐ ܝܠܗ ܩܐ ܛܘܦܣܐ ܚܘܟܡܐ ܕܐܣܠܡܝܐ، ܣܒܒ ܐܣܠܡ ܐܗܐ ܫܘܠܐ ܠܐ ܥܒܕ ܠܗ. ܫܒܩ ܠܗ ܩܐ ܕܝܢ ܐܚܢܢ ܡܦܠܚܚ ܫܡܢ̈ܐ ܢܗܪܝܢ ܘܡܗܪܝܢ ܘرافدين، ܝܥܢܝ ܬܪܝ ܕܐܢܝ ܫܩܝܬ̈ܐ. ܐܢܐ ܡܩܪ ܡܘܕܝ ܠܝܣܬܐ ܝܢܐ؟ ܩܡܘ ܠܐ ܝܢܐ قائمة الآشورية؟ ܟܠ ܓܪܓ قوائم الآشورية ܝܢܐ. ܐܝܢܐ ܚܙܝܡܘܢ ܓܘ ܐܝܪܢ. ܠܐ ܚܘܡܝܢܝ ܐܬܝܐ ܓܘ ܐܝܪܢ، ܠܐ. ܠܐ ܚܘܡܝܢܝ ܪܒܐ ܐܣܠܡܝܐ ܝܗܘܐ. ܐܬܪܐ ܗܘܐ ܠܗ ܐܣܠܡܝܐ، system ܗܘܐ ܠܗ ܐܣܠܡܝܐ. ܐܝܢܐ ܠܐ ܩܘܒܠ ܠܗ ܐܝܪܢ ܩܕ ܩܝܘܡܐ ܐܬܘܪܝܐ ܩܪܝ ܠܗ ܓܢܗ ܩܝܘܡܐ ܕܥܕܬ̈ܐ. ܐܝܪܢ ܩܪܝ ܠܗ ܩܬܗ نماینده آشوریا، ܩܝܘܡܐ ܕܐܬܘܪ̈ܝܐ ܓܘ ܦܪܠܡܢ ܕܐܝܪܢ. ܗܠ ܥܕܢܐ ܕܡܠܟܐ. ܝܥܢܝ ܐܡܪ ܠܗ ܩܐ ܐܬܘܪܝܐ ܐܢܬ ܝܘܬ قومية، ܐܢܬ ܝܘܬ ܐܬܘܪܝܐ. ܩܐ ܐܪܡܢܝܐ ܐܡܪ ܐܢܬ ܐܪܡܢܝܐ ܝܘܬ. ܐܢܬ ܠܐ ܝܘܬ ܥܕܬܐ ܐܪܬܘܕܘܟܣܝܬܐ ܫܡܘܟ ܡܬܚ ܠܗ. ܝܐ ܩܐ ܝܗܘܕܝܐ، ܝܐ ܩܐ ܐܚܪܢܐ. ܟܠ ܚܕ ܒܩܘܡܝܘܬܗ ܩܝܘܡܐ ܡܘܬܝ ܠܗ. ܐܢ ܬܡܐ، ܘܠܐ ܝܠܗ ܪܒܐ ܪܚܩܐ ܐܝܪܢ، ܫܒܒܐ ܝܠܗ ܡܢ عراق. ܓܘ ܕܐܗܐ ܐܬܪܐ ܩܝܘܡܐ ܕܐܬܘܪ̈ܝܐ، ܒܩܪܝܐ ܝܠܗ ܓܢܗ ܓܘ مجلس ܝܠܗ ܩܝܘܡܐ ܕܐܬܘܪ̈ܝܐ، ܕܐܫܘܪܝܗܐ. ܕܐܟܝ ܓܘ عراق ܠܒܐ ܕܐܬܘܪ ܠܝܬܢ ܩܝܘܡܐ ܕܐܫܘܪܝܗܐ؟ ܩܡܘܕܝ؟ ܓܢܝܐ ܕܚܘܟܡܐ ܝܠܗ، ܓܢܝܐ ܕܥܪܒܝܐ ܝܠܗ، ܓܢܝܐ ܕܩܘܪܕܝܐ ܝܠܗ، ܓܢܝܐ ܕܐܚܪܢܐ؟ ܠܐ ܝܠܗ ܗܕܟܐ. ܟܠ ܗܕܟܐ ܠܐ ܝܠܗ ܒܢܝ̈ ܐܘܡܬܝ. ܓܢܝܐ ܕܐܢܐ ܥܛܪ̈ܐ ܕتربية ܕܒܒܐ ܝܡܐ ܝܗܒܐ ܝܢܐ ܓܘ ܒܝܬܐ، ܗܝ تربية ܠܐ ܝܢܐ ܚܘܡܝܘ. ܐܢܐ ܐܡܪ، ܐܢܐ ܒܩܪܝܬܘܢ ܠܗܘܢ ܒܝܬ ܠܐ تربية. ܠܝܬ ܠܗܘܢ تربية. ܚܕ ܐܢܫܐ ܕܣܗܪܗ ܠܐܨܠܗ، ܠܫܡܗ. ܐܢܬ ܩܕܡ ܕܐܢܬ ܗܡܙܡܬ ܒܘܬ ܐܘܡܬܘܟ ܓܪܓ ܝܕܥܬ ܐܘܡܬܘܟ ܡܢܝ ܝܠܗ. ܓܪܓ ܐܡܪܬ ܐܫܘܪܝܬܐ. ܐܢ ܠܐ، ܐܫܘܪܝܐ، ܐܫܘܪܝܬܐ، ܐܫܘܪܝܐ، ܐܢ ܠܐ ܐܡܪܘܟ ܐܗܐ ܡܢܕܝ، ܐܢܬ ܚܘܫ ܬܠܘܩ ܐܚܪܢܐ. ܚܘܫ ܡܘܬ ܒܘܫ ܨܦܝܝ ܝܠܗ، ܝܥܢܝ ܐܢܬ ܗܝ ܡܥܡܘܕܝܬܐ ܥܠܘܟ ܠܐ ܐܬܝܐ، ܠܐ ܒܪܬ ܗܘܐ ܓܘ ܕܐܗܐ ܕܘܢܝܐ ܒܘܫ ܨܦܝܝ ܗܘܐ. ܥܡܐ ܐܫܘܪܝܐ ܠܐ ܚܙܝ ܗܘܐ ܠܕܐܗܐ ܝܘܡܐ. ܗܕܟܐ ܐܢܫ̈ܐ ܕܝܢ ܓܘ ܥܡܗ. ܒܝܕܥܝܐ ܝܠܗ ܥܠܢ̈ܐ، ܦܛܪܝܪܟܐ، ܐܒܘܢ̈ܐ ܓܪܓ ܪܥܫܝ. ܦܪܝܫܐܝܬ ܐܢܐ ܕܝܠܗ ܓܘ ܚܩܠܐ ܐܬܘܪܝܬܐ، ܐܬܘܪ̈ܝܐ ܝܢܐ ܒܝܕܥܝܐ ܓܢܗ. ܩܕ ܫܠܡܐ ܠܕܐܢܐ ܙܐ ܠܐ ܝܠܗ حق. ܫܠܡܐ ܕܐܢܐ ܩܒܠܬܐ ܘܓܡܥܝܬܐ ܡܢܝܗܝ ܠܐ ܝܠܗ حق. ܐܢܐ ܠܝܣܬܐ ܡܬܡܘܢ ܠܓܘܕܐ ܚܙܝܡܘܢ ܥܠܝܗܝ. ܒܢܝ̈ ܐܘܡܬܝ، ܚܪܬܐ ܒܐܡܪܝܬܘܢ ܙܘܥܐ، ܕܝܡܘܩܪܛܝܐ ܐܬܘܪܝܐ. ܗܝ ܩܡܘ ܝܠܗ ܠܝܣܬܐ ܕܐܝܬ ܨܠܝܐ ܓܘ ܙܘܥܐ الرافدين، ܬܪܝ ܫܩܝܬ̈ܐ، ܝܥܢܝ ܕܢܗܪܐ ܕܕܘܩܪܬ ܘܦܠܥܬ، ܩܡܘ؟ ܠܐ ܐܝܬܢ قائمات ܥܪܒܝܐ ܣܘܢܝܐ ܡܬܘܝܐ ܝܢܐ ܒܫܡܐ ܕܕܓܠܐ ܘܦܪܬ، ܩܐ ܓܢܗ ܡܘܬܒܐ ܝܢܐ. ܐܝܬܢ ܥܪܒܝܐ ܣܘܢܝܐ ܡܫܠܡܢܐ ܡܘܬܒܐ ܠܗ ܢܝܢܘܐ هويتنا، ܝܥܢܝ ܢܝܢܘܐ ܝܠܗ ܐܝܬܘܬܢ، ܝܠܗ ܗܝܝܘܬܢ. ܢܝܢܘܐ ܡܕܝܢܬܐ ܐܪܫܟܝܬܐ ܕܐܬܘܪ، ܥܪܒܝܐ ܣܘܢܝܐ ܕܘܠܗ ܡܬܘܝܐ ܠܗ ܓܘ ܠܝܣܬܐ ܫܡܗ ܐܗܐ. ܐܬܘܪܝܐ ܕܝܢ ܠܐ ܒܥܝܐ ܝܠܗ ܡܬܝ ܠܗ ܠܝܣܬܐ ܐܫܘܪܝܐ. ܘܬܪܝ ܙܐ ܟܠ ܐܢܝ ܒܢܝ̈ ܐܘܡܬܝ ܠܝܣܬܐ ܒܨܠܝܐ ܝܢܐ ܓܘ ܦܪܠܡܢ ܕܥܝܪܩ، ܝܐ ܩܐ ܦܪܠܡܢ ܩܘܪܕܝܐ ܩܐ ܚܡܫܐ ܟܘܪ̈ܣܝܐ ܫܡܝܛܐ. ܘܐܝܓܗ ܕܥܒܪܝ ܓܘ ܕܐܢܝ ܟܘܪ̈ܣܝܐ ܠܝܬ ܠܗܘܢ ܗܩܘܬܐ ܕܗܡܙܡܝ. ܐܝܓܗ ܕܡܘܪܝ ܠܗܘܢ ܓܘ commissions، ܠܐ ܦܪܠܡܢ ܝܠܗ ܩܠܘܝܐ ܠܟܡܐ commission، ܐܝܬܢ military، ܐܝܬܢ finance، ܐܝܬܢ transport، ܐܝܬܢ ܪܒܐ commissions. ܘܐܝܬܢ ܐܝܐ ܕoxygen، ܚܕ ܐܝܬ ܗܘܐ ܠܢ ܚܕ وزير ܕoxygen ܬܡܐ. ܐܢܐ commission ܒܢܝܬܝ، ܗܘ ܐܬܘܪܝܐ ܠܝܬ ܠܗ ܗܩܘܬܐ ܕvoting، ܐܝܓܗ ܕܐܬܝ ܠܩܛܝܬܐ ܥܒܕܝ ܓܘ voting ܗܘ ܠܝܬ ܠܗ ܗܩܘܬܐ. ܝܐ ܓܘ ܚܕ مفوضية، ܝܐ ܓܘ ܚܕ ܡܢܕܝ ܕانتخابات، ܐܬܘܪܝܐ ܠܐ ܡܨܐ ܥܒܕ vote. ܝܥܢܝ ܠܐ ܝܢ ܐܬܘܪ̈ܝܐ ܡܚܠܝܬܐ ܒܩܪܝܐ ܝܢܐ ܡܫܝܚܝ̈ܐ. ܐܘܦ ܙܐ ܓܘ ܐܝܪܢ، قيوم ܕܐܫܘܪܝܢ ܝܐ قيوم ܕܐܪܡܢܝܐ ܕܐܪܡܢܝܐ، ܐܢܝ ܐܚܟܝ ܐܪܡܢܝܐ ܒܬ ܥܒܕܝ vote، ܡܫܝܚܝ̈ܐ ܐܪܡܢܝܐ. ܘܩܕ ܕܐܬܘܪ̈ܝܐ ܐܚܟܝ ܐܬܘܪ̈ܝܐ ܒܬ ܥܒܕܝ vote. ܚܕ ܦܪܣܝܐ ܠܝܬ ܠܗ ܗܩܘܬܐ ܕܐܙܠ vote ܥܒܕ ܩܐ ܐܬܘܪ̈ܝܐ، ܩܕ ܡܘ؟ ܩܕ ܗܘܝܐ ܗܘ كرسي 100 ܓܘ 100 خالص ܐܬܘܪܝܐ. ܓܘ ܥܝܪܩ ܠܐ. ܐܝܟ ܙܘܥܐ ܝܠܗ، ܐܝܟ ܐܚܪܢܐ ܝܢܐ، ܐܚܢܢ ܐܬܝܐ ܝܢܐ ܠܕܐܢܝ ܬܢܟ̈ܐ ܕܐܡܪܝܟܝ̈ܐ ܘܫܘܠܐ، ܘܠܐ ܓܘ ܐܡܪܝܟܐ ܠܝܬ ܠܗܘܢ ܓܢܗܐ، ܣܢ ܐܢܝ بريء ܝܢܐ ܟܬܢܝ. أصلاً ܡܢ ܕܐܘܐ ܫܘܠܢ ܙܘܥܐ ܕܥܒܝܕܐ ܝܠܗ. ܐܝܢܐ ܐܢܝ ܩܕ ܐܡܪܝ ܩܐ ܐܚܪܢܐ ܠܐ، ܟܐ ܫܚܠܦܚ ܠܗ ܐܝܐ. ܟܠ ܚܕ ܥܪܒܝܐ ܙܐ ܡܨܐ ܕܪܐ ܩܬܗ vote، ܝܥܢܝ ܡܫܠܡܢ̈ܐ، ܝܐ ܡܫܝܚܝ̈ܐ ܥܪܒܝܐ، ܝܐ ܩܘܪܕܝܐ، ܩܕ ܡܣܩܝ ܠܗܘܢ ܡܬܝ ܠܗܘܢ ܓܘ ܦܪܠܡܢ. ܐܠܗܐ ܝܠܗ ܕܘܙ، ܐܠܗܐ ܝܠܗ ܗܘܝܐ قيوم ܕܡܫܝܚܝ̈ܐ. ܐܚܢܢ ܒܝܟ ܕܝܘܚ ܒܐܡܪܐ ܡܫܝܚܝ̈ܐ، ܠܐ ܐܡܪܐ ܝܬܘܢ ܐܬܘܪܝܐ ܝܬܘܢ، ܠܐ، ܠܐ ܚܕ ܒܕܐܗܐ ܓܪܝܕܐ ܠܘܟܘܢ. ܝܥܢܝ ܙܕܥ ܠܘܟܘܢ ܫܡܐ ܕقومية ܠܐ ܗܘܐ؟ ܩܡܘܕܝ؟ ܣܒܒ ܠܝܬܘܢ ܗܝ تربية ܕܒܝܬܘܟܘܢ ܚܘܡܝܘ. ܓܘ ܐܝܪܢ ܚܘܡܝܘ ܝܢܐ ܗܝ تربية ܕܒܝܬܐ. ܘܬܡܐ ܠܝܬ ܠܢ ܗܩܘܬܐ ܕܫܩܠܚ ܐܬܪܐ. ܠܐ ܓܘ ܥܝܪܩ ܠܐ ܓܪܓ ܫܩܠܚ ܐܬܪܐ ܘܩܐ ܕܘܢܝܐ ܡܕܥܚ. ܐܝܢܐ ܟܐ ܝܠܗ ܗܝ تربية ܕܒܝܬܐ؟ ܘܟܐ ܝܠܗ ܗܝ تربية ܕmedia؟ ܚܕ ܡܢܝ ܦܬܚ ܠܗ ܚܕ ܐܪܡܢܝܐ ܩܐ ܛܘܦܣܐ، ܩܕ ܥܒܕ ܙܘܙ̈ܐ ܘܫܩܠ ܡܚܐ ܘܬܡܐ، ܒܥܒܕ ܠܗ ܚܕ media ܕܘܓܠܐ، ܘܡܦܠܚ ܚܕܟܡܐ ܐܬܘܪ̈ܝܐ ܕܗܡܙܡܝ، ܐܝܢܐ ܕܥܒܕܝ interviews ܡܢ ܕܐܢܐ ܡܢ ܥܝܪܩ، ܕܝܢܐ ܥܒܪܐ ܓܘ ܕܐܢܐ انتخابات، ܓܘ ܕܐܢܐ ܦܪܫܝܬܐ ܕܥܝܪܩ ܕܐܗܐ ܫܢܬܐ، ܒܚܙܬ ܗܡܙܡܝܬ̈ܐ. ܡܘ ܒܫܩܠܝܬܘܢ ܛܥܡܐ ܡܢ ܕܐܢܐ ܗܡܙܡܝܬ̈ܐ؟ ܝܥܢܝ ܚܝܢܬܘܬܐ ܠܡܘ درجة ܒܢܝ ܐܘܡܬܝ، ܝܥܢܝ ܚܝܢܬܘܬܐ ܩܡܘܕܝ ܠܗ ܩܢܢ̈ܐ؟ ܠܒܕܪ، ܐܢܐ ܡܕܝܪ̈ܐ، ܐܢܐ candidate ܗܡܙܘܡܐ ܝܢܐ ܓܘܪ̈ܐ، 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 ܒܪܫ ܚܢܐ ܓܘ ܥܝܪܩ، ܗܠ ܥܒܕܐ ܝܢܐ ܝܐ ܓܘ ܐܠܩܘܫ ܒܓܡܥܐ ܝܢܐ، ܝܐ ܓܘ ܬܠܟܝܦ ܒܓܡܥܐ ܝܢܐ، ܝܐ ܓܘ ܐܪܒܝܠ ܒܓܡܥܐ ܝܢܐ، ܕܘܟܢ̈ܐ ܐܚܪ̈ܢܐ، ܒܚܙܝܡܘܢ ܗܡܙܡܝܬ̈ܐ. ܐܝܟ ܚܕ ܕܐܢܐ ܫܟܘܢܐ ܠܒܗ ܦܩܝܐ. ܩܕ ܠܐ ܫܡܐ ܕܐܬܘܪܝܘܬܐ ܪܒܐ، ܒܣ ܡܘܬܝ ܝܬܘܢ ܐܚܬܘܟܘܢ. ܓܪܓ ܗܕܐ ܟܠܬ ܘܐܝܟ ܐܪܝܐ ܓܘ ܦܘܡܐ ܕܒܓܕܕ ܘܓܘ ܦܘܡܐ ܕܩܘܪܕܝܐ ܩܕ ܐܢܐ ܐܫܘܪܝܐ ܝܘܢ، ܐܢܐ ܐܬܘܪܝܐ ܝܘܢ. ܟܠܗ list ܕܝܢ ܐܬܘܪܝܐ ܝܢܐ ܐܢܐ. ܐܢܐ list الآشوريين ܝܠܗ. ܦܬܘܚܘܢ ܥܝܢܘܟܘܢ. ܘܐܗܐ ܝܠܗ ܥܠܬܐ ܒܢܝ̈ ܐܘܡܬܝ ܘܗܡܙܡܝܬ̈ܐ ܕܦܘܠܝܛܝܩܝ̈ܐ ܥܝܪ̈ܩܝܐ ܐܚܪ̈ܝܐ ܩܕ ܡܢܐ ܠܐ ܫܒܩܐ ܓܘ ܕܐܢܝ انتخابات ܕܥܒܕܝ influence بالقومية وعلى أساس الطائفية. ܩܠܐ ܕܥܒܝܕܐ ܝܠܗ ܥܒܕܝ ܘܒܒܐ ܕܥܒܕܝ ܘܒܒܐ ܕمرجعيات ܕܥܝܪܩ ܘܒܒܐ ܕܩܘܪܕܝܐ، ܩܕ ܐܢܝ ܗܕܟܐ ܡܢܕܝ ܢܘܚܝ ܗܕܟܐ. ܐܢܐ ܠܐ ܝܠܗ ܗܡܙܡܬܐ، ܝܢ ܢܒܚܬܐ ܝܠܗ، ܟܠܒܐ ܕܟܐ ܓܢܒܚ. ܐܢܬ ܒܡܘܕ إجازة ܒܬ ܐܡܪܬ ܩܐ ܚܕ ܐܪܡܢܝܐ ܐܢܬ ܠܐ ܝܘܬ ܐܪܡܢܝܐ، ܠܐ ܝܘܬ قومية، ܐܘ ܒܗܡܙܡ قومية ܓܘ ܥܝܪܩ. جنسية ܦܪܝܫܬܐ ܝܠܗ. ܕܝܗܘܐ جنسية ܪܒܐ قوميات ܒܚܝܐ ܝܢܐ ܓܘ ܥܝܪܩ. ܚܕ ܡܢ ܐܬܘܪܝܐ ܝܠܗ ܐܘ ܒܐܬܘܪܝܘܬܐ ܒܗܡܙܡ. ܐܢܬ ܡܢܝ ܝܘܬ ܚܕ ܡܢ ܐܚܬܝ ܐܢܬ ܥܪܒܝܐ ܫܘܦܝܢܝܐ. ܗܟܘܡ ܠbudget، ܗܟܘܡ ܠܙܘܙ̈ܐ، ܗܟܘܡ ܠܚܝܠܐ، ܗܟܘܡ ܠܟܠ ܡܢܕܝ. ܐܝܢܐ ܐܬܘܪܝܐ ܠܐ ܗܘܝ ܠܗ. ܘlist ܕܝܗ ܙܐ ܓܪܓ ܗܘܝ ܠܗ ܝܐ ܫܩܝܬ̈ܐ، ܝܐ ܫܟܘܢ̈ܐ، ܝܐ ܫܡܢ̈ܐ ܣܢܠܝܬ. ܥܝܒܐ ܝܢܐ. ܡܝܩܪܐ ܐܓܐ ܓܢ ܒܢܝ̈ ܐܘܡܬܝ، ܐܢܐ ܐܗܐ ܐܢ ܗܘܐ ܒܫܡܥܝܘ ܒܠܟܐ ܡܫܡܥ ܠܗ ܓܬܘ، ܬܢܝ ܐܗܐ ܗܡܙܡܬܐ ܕܐܠܝܣ ܝܠܕܐ ܝܠܗ ܚܠܛܘܟ ܓܘܪܐ ܐܝܟܐ ܡܝܩܪܐ ܐܓܐ ܓܢ ܐܝܟܐ ܝܗܘܐ. ܗܠܒܬ ܐܓܐ ܓܢ، ܐܓܐ ܝܠܗ ܫܡܐ ܩܘܪܕܝܐ، ܓܢ ܝܠܗ ܚܒܪܐ ܦܪܣܝܐ ܩܘܪܕܝܐ. ܐܢܐ ܠܐ ܝܠܗ surname ܐܬܘܪܝܐ، ܠܐ ܡܦܠܚܚ ܠܗ، ܐܢܐ ܕܝܢܐ ܐܣܝܪ̈ܐ ܟܐ ܡܦܠܚܝ ܠܗ. ܐܝܢܐ ܐܡܪܢ ܚܕ ܡܢܕܝ. ܐܢܬ ܐܢ ܓܘ ܠܒܘܟ ܐܝܬ ܗܘܐ ܨܒܘܬܐ ܐܫܘܪ، ܐܬܘܪ، ܝܐ إقليم ܐܬܘܪ، ܝܐ محافظة ܐܬܘܪܝܬܐ، ܝܐ ܢܝܢܘܐ ܩܢܬ ܠܗ ܩܐ ܐܬܘܪ̈ܝܐ، ܩܕ ܡܕܪܚ ܗܩܘܬܢ ܝܠܗ، ܗܩܘܬ ܐܬܘܪ ܝܠܗ. ܘܐܢܬ ܐܬܘܪܝܐ ܝܘܬ ܒܒܐ ܝܡܐ. ܗܕܟܐ ܡܪܝ، ܕܘܙ ܝܠܗ. ܦܠܚ ܠܘܟ ܡܢ ܩܘܪܕܝܐ، ܠܝܬ ܠܗ ܙܝܢܐ، ܣܒܒ ܐܢܝ ܕܘܢܐ ܬܡܐ ܦܠܝܚܐ ܝܬܘܢ ܫܢ̈ܐ ܫܢ̈ܐ ܡܢܗ، ܘܐܢ ܐܚܪܢܐ ܕܘܢܐ ܦܠܚܐ ܡܢ ܥܪܒܝܐ، ܘܝܘܢ ܐܕܡ ܟܢܐ ܦܠܚ ܡܢ ܟܠܗ، ܐܘܢ ܝܠܗ ܚܕ ܗܢܐ، ܐܘܦ ܡܢ ܐܝܪܢ ܦܠܚ، ܘܡܢ ܟܠܗ ܦܠܚ. ܐܝܢܐ ܚܠܛܘܟ ܐܝܟܐ ܝܗܘܐ ܩܐ ܒܪܙܢܝܐ، ܓܪܓ ܐܬܐ ܩܐ ܡܣܥܘܕ ܠܒܪܙܢܝ ܘܢܣܝܬܐ. ܒܪܙܢܝ ܩܨܬܘܟ ܡܚܝܠܐ. ܝܐ ܒܪܙܢܝ، ܬܐ ܩܨܬ ܕܐܬܘܪ ܡܬܒ ܠܗ ܫܘܝܐ ܩܕ ܐܚܢܢ ܙܐ ܗܘܐ ܠܢ إقليم، ܩܕ ܡܦܪܡܚ ܩܐ ܝܘܪܘܦܢܝ̈ܐ ܘܩܐ ܐܡܪܝܟܝ̈ܐ ܘܩܐ ܐܚܪ̈ܢܐ ܩܕ ܠܐ ܡܚܝ ܠܗ ܐܝ ܩܨܬ ܕܐܬ referendum ܥܒܕܬ ܗܘܐ ܕكردستان. ܩܕ ܫܩܠܬ ܠܘܟ ܐܬܪܐ ܥܒܕܬ ܠܘܟ ܢܝܚܐ ܢܝܚܐ. استقلال ܒܙܘܕܐ، ܚܝܠܐ ܒܙܘܕܐ. إقليم ܐܬܘܪܝܬܐ. ܩܘܪܕܝܐ ܕܚܠܐ، ܐܡܪܐ article 35 ܕܘܢ ܡܘܬܒ، ܩܕ ܐܚܬܘܟܘܢ ܙܐ ܗܘܝܬܘܢ ܟܘܪܕܣܬܢܝ̈ܐ، ܐܢܐ ܒܝܗܒܢܘܟܘܢ ܚܕܟܐ ܝܬܝܘܬܐ ܚܕ ܕܘܟܐ. ܡܐ، ܗܕܟ ܦܠܚܐ. ܠܐ ܡܨܝ ܠܘܟ ܩܢܬ ܠܗ ܒܪܙܢܝ، ܒܣ ܓܪܓ ܦܠܛܬ ܗܘܐ ܡܢܗ. ܘܐܢܬ ܗܘ ܡܘܬܒܐ ܕܥܒܝܕܘܬ، ܣܒܒ ܓܘ ܥܝܪܩ ܠܝܬ ܡܘܬܒܐ، ܓܘ ܒܓܕܕ ܠܝܬ ܠܢ ܡܘܬܒܐ. ܬܙܐ ܕܘܟ ܬܚܡܘܢܐ ܐܝܬ ܠܢ ܝܗܒܢ ܫܩܠܐ ܡܢܢ، ܩܕ ܚܕ ܡܘܬܒܐ ܓܘܪܐ ܗܘܐ ܓܘ ܒܓܕܕ ܙܐ، ܐܬܘܪܝܐ. ܡܘܬܒܐ ܐܫܘܪܝ. ܫܒܘܩ ܡܢ ܙܘܥܐ ܡܘܥܐ، ܢܡܘܕܝ ܝܢܐ. ܐܢܐ ܝܢܐ ܚܕܟܡܐ ܓܒ̈ܐ ܒܢܝ̈ ܐܘܡܬܝ ܒܬ ܥܒܕܝ ܪܒܐ ܚܪܒܐ ܓܘ ܥܡܐ. ܥܡܐ ܝܠܗ ܕܩܛܥܬܐ ܒܬ ܥܒܕ. ܠܐ ܓܒ̈ܐ. ܥܡܐ، ܐܢܫ̈ܐ. Vote ܒܐܝܕܐ ܕܥܠܡܐ ܝܠܗ ܙܐ ܓܘ ܕܥܬܝܕ ܩܐ ܐܬܘܪ ܙܐ. Referendum ܒܐܝܕܐ ܕܥܠܡܐ ܝܠܗ، ܡܬܦܢܝܢܘܝܬ̈ܐ. ܥܠܡܐ ܐܝܬ ܠܗ ܚܝܠܐ، ܐܝܬ ܠܗ ܩܛܥܬܐ. ܟܠ ܚܕ ܐܬܘܪܝܐ ܒܢܝ̈ ܐܘܡܬܝ ܐܝܬ ܠܗ ܗܡܙܡܬܐ، ܐܝܬ ܠܗ ܩܛܥܬܐ ܓܘ ܕܐܗܐ ܫܘܠܐ. ܠܐ ܐܢܐ ܕܝܢܐ ܙܒܘܢ̈ܐ. ܐܢܐ ܒܢܝ̈ ܐܘܡܬܝ ܪܒܐ ܡܢܝܗܝ ܒܫܩܠܐ ܩܕ ܫܩܠܝ ܚܕ ܫܘܠܐ، ܐܙܠܝ ܠܦܪܠܡܢ، ܘܝܗܘܝ ܕܡܝܟܐ ܒܙܘܕܐ ܘܕܥܪܝ ܠܒܝܬܐ. ܟܘ ܡܢܕܝ ܠܐ ܥܒܕܝ ܠܘܟܘܢ، ܐܪܒܥܐ ܫܢ̈ܐ ܐܚܪ̈ܢܐ ܒܬ ܥܒܪܝ ܠܐܚܘܪܝ. ܥܝܢܘܟܘܢ ܗܘܝܐ ܥܠܢ. ܙܒܘܬܢ ܐܕܝܐ ܒܘܫ ܚܝܠܢ ܬܗܘܝ ܠܗ. ܩܕ ܡܙܒܛܚ ܗܘܐ ܩܐ ܐܡܪܝܟܝ̈ܐ ܘܩܐ ܓܦܢܝ̈ܐ، ܝܥܢܝ ܦܪܡܝܘܢ، ܝܥܢܝ ܒܝܕܥܝܐ ܝܢܐ ܗܘ ܫܘܠܐ ܥܒܕܘܢ ܗܠ ܐܗܐ conference ܫܩܠ ܫܘܦܐ، ܝܥܢܝ ܒܝܕܥܝܐ ܝܢܐ ܩܕ ܐܢܐ ܝܢܐ ܐܓܝܪ̈ܐ ܕܐܢܝ، ܐܢܐ ܕܐܢܝ ܝܢܐ، ܐܢܐ ܠܐ ܝܢܐ ܕܝܘܟܘܢ. ܘܕܦܪܦܘܠܐ ܝܢܐ ܓܘ ܕܘܢܝܐ ܒܚܕܪܐ ܩܕ ܐܚܬܘܢ ܝܗܒܝܬܘܢ ܩܠܐ، ܐܚܢܢ جنسية عراقية ܠܐ ܐܙܚ ܥܒܕܚ vote. ܗܐ، ܐܢ ܗܘ vote ܘܟ ܓܪܓ ܡܝܩܪܬ ܠܗ. ܗܘ vote ܘܟ ܐܝܬ ܠܗ ܝܘܩܪܢܐ ܩܐ ܐܬܘܪ، ܐܝܬ ܠܗ ܝܘܬܪܢܐ ܩܐ ܐܬܘܪ ܠܐ. ܠܐ ܝܗܒܢ ܩܐ ܕܐܢܝ. ܐܢܐ ܗܠ ܡܢ ܕܐܢܝ ܝܢܐ. ܕܘܪܝ ܡܢܝܗܝ ܓܘ ܕܗܘ ܦܪܠܡܢ، ܟܘ ܡܢܕܝ ܠܐ ܥܒܕܝ. ܒܓܢܒܝ ܩܐ ܓܢܝܗܝ، ܒܬ ܐܙܠܝ ܙܘܙ̈ܐ ܒܫܩܠܝ ܩܐ ܓܢܝܗܝ، ܗܩܐ ܝܥܢܝ ܚܕ ܫܘܠܐ، ܒܫܢ ܚܕ factory ܦܘܠܚܢܐ. ܠܝܬ ܠܗܘܢ ܓܘ ܩܛܥܬܐ. ܓܘ ܩܛܥܬܐ ܕܥܝܪܩ ܟܘ ܕܘܟܐ ܠܐ ܚܙܬ ܠܗܘܢ. ܡܝܩܪܐ ܐܓܐ ܓܢ، ܐܢ ܩܘܪܕܝܐ ܚܙܐ ܠܘܟ ܦܝܕܐ ܠܝܬܢ ܘܓܢܝܗܝ ܚܠܛ ܠܗܘܢ ܚܠܛܐ ܓܘܪܐ ܘܦܝܫ ܠܗ ܡܚܝܐ ܗܘ referendum ܕܐܢܝ، ܐܕܝܐ ܓܪܓ ܐܡܪܬ ܠܗܘܢ ܐܚܬܘܢ ܓܪܓ ܐܚܢܢ ܗܘܚ ܫܘܝܐ. ܝܥܢܝ ܐܚܢܢ ܙܐ ܓܪܓ ܐܬܘܪ̈ܝܐ ܓܪܓ ܗܘܝ ܠܢ ܡܘܬܒܐ، ܐܢܐ ܬܪܝ ܫܡܢ̈ܐ ܣܘܪܝܢ ܟܠܕܝܢ ܒܬ ܓܪܕܢ ܠܗܘܢ، ܒܬ ܫܩܠܬ ܠܗܘܢ، ܒܬ ܥܒܕܬ ܠܗܘܢ ܡܘܬܒܐ ܐܬܘܪܝܐ. Assyrian ܡܘܬܒܐ، ܡܝܩܪܐ ܐܓܐ ܓܢ. ܬܡܐ ܐܬܘܪ ܝܠܗ، ܐܪܥܐ ܕܓܪܓ ܠܗ ܐܪܥܐ ܡܘ ܝܠܗ؟ ܩܘܪܕܝܐ ܚܕ ܣܗܡܐ ܫܩܝܠܗ، ܟܠܗ ܠܐ ܫܩܝܠܗ. ܐܢ ܕܘܟܢ̈ܐ ܐܚܪ̈ܢܐ ܓܪܓ ܐܕܝܐ ܕܪܫܬ. ܘܠܐ ܙܕܝܡܘܢ ܡܢ ܕܐܝܐ ܕܚܕ ܣܗܡܐ ܢܦܠ ܒܐܝܕܐ ܕܣܘܢܝ̈ܐ، ܚܕ ܣܗܡܐ ܢܦܠ ܒܩܘܪܕܝܐ. ܐܦ ܐܝܕܐ ܕܟܘ ܚܕ ܡܢ ܕܐܢܐ ܠܐ ܓܪܓ ܢܦܠ، ܓܪܓ ܒܐܝܕܐ ܐܬܘܪܝܐ ܢܦܠܝ، ܐܢܝ ܗܟܡܝ ܘܡܘܬܒܐ ܐܬܘܪܝܐ ܗܟܡ، ܗܠ ܕܐܝܐ government in exile ܙܐ ܨܠܝܐ ܩܕ ܗܝܪܐ ܠܘܟܘܢ. ܩܐ ܕܐܗܐ ܡܢܕܝ ܒܬ ܦܠܚܐ. ܐܕܝܐ ܩܠܐ ܕܝܢ ܓܘ ܓܠܘܬܐ ܒܘܫ ܚܝܠܢܐ ܗܘܐ ܠܗ. ܩܐ ܕܝܘܟܘܢ ܩܕ ܗܝܪܝ ܩܐ ܓܘ ܥܝܪܩ. ܘܚܪܬܐ ܥܠܡܐ ܐܚܢܢ ܡܠܝܘܢ̈ܐ ܝܘܚ. ܐܚܢܢ ܡܠܝܘܢ̈ܐ ܝܘܚ، ܟܐ ܝܠܗ budget ܕܝܢ؟ ܗܠ ܐܡܪܚ ܐܢܐ ܚܪܝܐ ܕܡܘܪܚܝܬܘܢ 1 ܡܠܝܘܢ، ܘܐܢܝ ܕܦܝܫܐ ܝܢܐ ܦܠܓܐ ܕܡܠܝܘܢ ܓܘ ܥܝܪܩ، ܐܢܐ ܐܝܬ ܠܗܘܢ budget ܡܢ ܥܝܪܩ 1 ܡܠܝܘܢ ܦܠܓܐ؟ ܫܢܬܐܝܬ ܒܐܬܝܐ ܗܘܐ budget ܩܬܗ ܡܢ ܕܐܝܐ ميزانية ܕܥܝܪܩ؟ ܠܐ. ܩܡܘ؟ ܘܩܡܘ ܐܪܥܐ ܠܐ ܝܬܘܢ ܝܗܒܐ ܩܐ ܐܬܘܪ̈ܝܐ، ܠܐ ܝܬܘܢ ܝܗܒܐ؟ ܩܡܘ؟ ܡܘ ܝܬܘܢ ܒܙܕܥܝܐ ܡܢܗ؟ ܣܒܒ ܡܪܐ ܒܝܬܐ ܝܢܐ، ܠܐ؟ ܩܕ ܫܡܗ ܗܝܟ ܕܘܟܐ ܓܘ ܚܕ list ܠܐ ܗܘܐ، ܫܡܗ ܓܘ، ܒܫܡܐ ܕܢܗܪ̈ܘܬܐ ܘܒܫܡܐ ܕܫܩܝܬ̈ܐ ܘܒܫܡܐ ܕܫܟܘܢ̈ܐ ܡܬܝ list، ܐܝܢܐ ܫܡܐ ܐܬܘܪܝܐ ܠܝܬ. ܘܐܝܓܗ ܕܗܡܙܡܝ، ܗܝ ܩܐ ܐܘܡܬܢ، ܡܢܝ ܒܐܘܡܬܢ؟ ܡܢܝ؟ ܕܓܘ ܗܡܙܡܬܟ ܒܬ ܚܨܐ ܗܡܙܡ بالميديا، ܗܡܙܡ ܚܕ ܬܠܬܐ ܚܡܫܐ ܓܗ̈ܐ ܡܕܚܠ ܫܡܐ ܕܐܬܘܪ. ܐܝ دكتور ܝܠܗ، ܘܚܕ ܡܢ ܒܬ ܗܘܐ دكتور ܒܩܪܝܐ ܓܢܗ، ܘܚܕ ܡܢ ܐܪܕܚ ܠܗ، ܩܪܕܚ ܠܗ ܝܘܢܬܢ. ܝܡܐ ܐܬܘܪ ܬܘܬܐ ܝܠܗ ܓܘ ܢܝܢܘܐ، ܓܘ ܕܫܬܐ ܕܐܫܘܪ. ܐܝܢܐ ܓܘܪܐ ܐܝܕܗ ܨܠܘܝܐ ܨܠܘܬܐ، ܒܐܬܝܐ ܝܬܘܢ ܟܣܠܗ ܒܕܪܝܐ ܫܠܡܐ. ܝܡܝ ܐܬܐ ܠܢ، ܐܡܪܐ ܡܢܝ ܝܬܘܢ، ܒܢܘܢ̈ܐ ܝܬܘܢ؟ ܐܡܪܐ ܗܐ ܗܐ، ܡܘ ܝܠܗ ܫܡܘܟ؟ ܐܡܪܐ ܒܢܘܢ̈ܐ ܕܢܗܪܝܢ. ܡܢܝ، ܡܢܝ؟ ܐܚܢܢ ܠܐ ܝܕܥܚ ܠܗܘܢ، ܡܢܝ ܝܢܐ ܐܢܝ؟ ܡܢܝ ܝܬܘܢ ܐܚܬܘܟܘܢ؟ ܒܢܘܢ̈ܐ ܐܚܝܚ. ܠܐ، ܠܐ ܝܬܘܢ. ܡܘ ܐܬܝܐ ܠܟ ܚܕ ܣܟܝܢܬܐ ܐܚܪܢܐ، ܡܐ ܝܥܢܝ ܒܥܒܪܬܐ ܓܘ ܦܪܠܡܢ ܕܥܝܪܩ، ܘܒܕܐܗܐ ܦܨܠܐ ܥܒܪܬܐ ܠܐ ܫܡܐ ܐܬܘܪܝܐ، ܚܕ ܣܟܝܢܬܐ ܡܚܝܐ ܝܢܐ ܓܘ ܨܕܪܐ ܕܐܬܘܪ ܕܝܡܗ. ܐܝ تحمل ܥܒܕܐ ܝܠܗ. Tolerate ܥܒܕܐ ܝܠܗ. ܒܬ ܗܢܐ ܕܣܬܐ ܐܚܪܬܐ، ܕܣܬܐ ܐܚܪܬܐ، ܕܣܬܐ ܐܚܪܬܐ. ܟܘ ܚܕ ܡܢܗ ܠܐ ܝܠܗ ܒܝܕܥܝܐ. ܡܬܘܡܘܢ ܠܓܘܕܐ ܚܙܝܡܘܢ ܘܡܬܘ ܫܡܐ ܕܝܡܐ ܐܬܘܪ. ܐܝܬܢ ܐܢܐ ܫܡܢ̈ܐ ܩܘܪܒܐ ܕܐܬܘܪ؟ ܠܐ ܚܙܝܬܘܢ ܠܗܘܢ ܡܢ ܡܢܕܝ. ܐܝ ܒܪܐ. ܥܕܬܬܢ ܪܫܝ ܘ ܗܠܒܬ ܥܕܬܐ ܗܡܫܐ ܬܡܐ ܝܠܗ ܥܕܬܐ. ܐܕܝܐ ܘ100 ܫܢ̈ܐ ܘ200 ܫܢ̈ܐ ܐܚܪܢܐ ܥܕܬܐ ܗܠ ܒܫܘܦܐ ܝܠܗ. ܥܠܡܐ ܟܐ ܐܙܠ، ܟܐ ܡܢܝܚ ܟܐ ܐܙܠ، ܐܝܢܐ ܥܕܬܐ ܗܠ ܒܫܘܦܐ ܝܠܗ. ܥܠܢ̈ܐ ܟܐ ܡܢܝܚܝ ܟܐ ܐܙܠܝ، ܐܝܢܐ ܐܚܪ̈ܢܐ ܟܐ ܐܬܝ ܒܫܘܦܐ. ܐܝܢܐ ܥܕܬܐ ܐܬܘܪܝܬܐ ܝܠܗ. ܥܕܬܐ ܒܚܙܝܐ ܝܠܗ ܡܪܥܐ، ܒܚܙܝܐ ܝܠܗ ܙܠܘܡܝܐ، ܒܚܙܝܐ ܝܠܗ ܡܣܟܢܘܬܐ ܕܥܡܢ. ܘܐܚܢܢ ܒܘܫ ܕܘܠܬܡܢܕ̈ܐ ܘܒܘܫ ܡܘܪܝܙ̈ܐ ܐܚܢܢ ܝܘܚ، ܝܥܢܝ ܕܘܠܬܡܢܕ̈ܐ ܢܓܒܘܬܐ ܘܒܬܡܝܙܘܬܐ، أخلاق. ܐܝܢܐ ܡܘ ܥܒܕܚ ܠܗܘܢ ܕܐܢܐ ܐܬܘܪ̈ܝܐ ܕܝܢܐ ܥܒܝܪܐ ܬܡܐ، ܥܕܬܐ ܡܐܝܟܐ ܝܕܥܚ ܕܐܢܐ ܐܝ تربية ܐܘܡܬܢܝܬܐ ܓܘ ܒܝܬܐ ܠܐ ܝܠܗ ܗܘܝܬܐ؟ ܗܘܝܬܐ ܝܠܗ ܡܢ ܒܒܐ ܝܡܐ، ܐܝܢܐ ܐܕܝܐ ܡܘܢܫܝ ܝܘܚ، ܚܝܫܐ ܝܢܐ ܥܒܕܢ ܥܪܒܝܐ ܡܘܩܪܕܐ ܫܘܠܐ، ܛܐܘܠܐ ܒܩܠܘܫܐ، ܐܬܘܪܝܐ ܝܬ ܙܪܝܘܢܐ. ܐܝܢܐ ܓܘ ܐܝܪܢ ܠܐ. ܘܚܘܟܡܐ ܕܐܝܪܢ ܠܐ ܝܠܗ ܥܒܝܕܐ ܚܝܠܐ ܥܠܗ. ܘܚܘܟܡܐ ܓܢܗ ܡܘܬܒܐ ܠܗ ܚܕ نمايندة ܐܫܘܪܝܐ، ܩܝܘܡܐ ܕܐܬܘܪ̈ܝܐ ܓܘ ܦܪܠܡܢ. ܗܕܟܐ ܝܢܐ ܓܘ ܐܝܪܢ ܥܒܝܪܐ. ܩܡܘ ܓܘ ܥܝܪܩ ܐܪܥܐ ܕܐܬܘܪ ܠܐ ܥܒܪܝ ܒܫܡܐ ܕܐܝܟ نمايندة، ܝܥܢܝ الممثل الآشوريين؟ ܩܡܘ؟ ܐܢ ܐܚܪܢܐ ܦܠܛܝ ܚܕ ܡܢܕܝ ܐܚܪܢܐ ܒܬ ܥܒܕܝ ܩܐ ܓܢܗ، ܐܘܦ ܐܢܝ ܟܐ ܝܡܐ ܕܐܬܘܪ ܒܬ ܐܙܠܝ، ܡܪܐ ܐܢܐ ܝܘܢ ܟܠܕܢ، ܡܪܐ ܪܒܐ ܝܡܐ ܐܬܘܪ. ܠܐ ܝܘܢ ܒܝܕܥܝܐ ܒܒܝ ܡܢܝ ܝܠܗ ܟܠܕܢ، ܚܪܫܟܪ̈ܐ. ܐܝܬ ܒܓܕܢܐ ܕܐܬܘܪ ܐܢܐ ܚܪܫܟܪ̈ܐ ܝܢܐ ܘܐܢܐ ܟܠܕܢ̈ܐ ܩܪܝ ܗܘܘ. ܡܢܝ ܝܬܘܢ؟ ܠܐ ܝܘܢ ܒܝܕܥܝܘܟܘܢ. ܐܦ ܐܚܬܘܢ ܒܬ ܐܬܝܬܘܢ، ܐܦ ܐܚܬܘܢ ܡܚܝܡܘܢ ܚܕ ܣܟܝܢܬܐ ܓܘ ܨܕܪܝ ܝܡܐ ܐܬܘܪ. ܥܝܒܐ. ܫܩܘܠܘܢ ܫܘܦܐ، ܗܘܐ ܒܪܝܟܐ ܩܬܘܟܘܢ. ܐܚܬܘܟܘܢ ܠܐ ܗܘܝܐ voting ܙܐ، ܐܢܐ ܚܡܫܐ ܟܘܪ̈ܣܝܐ ܡܬܝ ܐܢܫܐ ܥܠܗ. ܠܐ ܙܠܝܡܘܢ ܚܕ ܚܕ ܠܕܐܗܐ ܚܩܘܟܘܢ، ܠܦܢܫܝܢܘܟܘܢ، ܠܐ ܙܠܝܡܘܢ. ܐܝܢܐ ܐܚܬܘܟܘܢ ܠܐ ܝܬܘܢ ܕܐܬܘܪ. ܝܬܘܢ ܩܝܘܡܐ ܕܡܫܝܚܝ̈ܐ. ܕܘܝܬܘܢ ܓܢܘܟܘܢ ܡܘܕܝ، ܕܘܢ ܥܒܝܪܬܐ ܬܡܐ، ܕܘܠܗ ܟܬܝܒܬܐ ܬܡܐ. ܘܠܐ ܡܨܝܬܘܢ ܫܚܠܦܝܬܘܢ ܠܗ. ܣܒܒ قومية ܐܚܟܝ ܝܠܗ ܩܐ قومية عربية، ܘقومية ܝܘܬܐ ܝܠܗ ܐܚܟܝ ܩܐ قومية كردية، ܘܠܐ ܝܢܐ قومية ܐܢܝ. ܘܩܐ تركمانية، ܐܝܢܐ ܐܚܢܢ ܐܬܘܪ̈ܝܐ ܠܐ ܝܘܚ قومية، ܠܐ. ܡܢܝ ܝܬܘܢ ܐܚܬܘܟܘܢ ܒܣ؟ ܗܐ، ܐܢܝ ܐܚܪ̈ܢܐ ܕܝܢܐ ܡܨܝ ܩܪܝ ܠܓܢܝܗܝ ܡܫܝܚܝ̈ܐ ܝܘܚ، ܣܘܪܝܢܝ̈ܐ ܝܘܚ، ܟܠܕܢܝ̈ܐ ܝܘܚ، ܣܒܒ ܐܢܝ ܐܝܬܢ. ܐܝܢܐ ܐܬܘܪ̈ܝܐ ܒܢܘܢ̈ܐ ܕܡܕܢܚܐ ܕܐܬܘܪ̈ܝܐ، ܡܢ ܬܪܘܦ ܗܘ ܩܪܝ ܠܗ ܓܢܗ ܐܘܦ ܐܢܝ ܡܫܝܚܝ̈ܐ ܐܚܟܝ. ܗܝܡܢܘܬܐ ܡܫܝܚܝܬܐ ܠܐ ܝܢܐ. قوميتك، ܒܝܬܘܟ، أصلك، DNA، ܘܟܠܗ أصلك فصلك ܐܬܘܪܝܐ ܝܠܗ. ܘܬܫܥܝܬܐ ܕܟܠܗ ܥܝܪܩ، ܟܠ ܡܢܕܝ ܚܕ ܦܪܝܚܘܬܐ ܐܬܘܪ، ܓܘ ܓܪܒܝܐ ܦܪܝܫܐܝܬ. ܒܕܪ ܒܢܡܬܝ ܥܒܘܕܘܢ، vote، ܡܘ ܒܬ ܗܘܐ؟ ܨܕܘܬܐ ܝܠܗ. ܚܕ ܒܟܬܐ ܣܒܬܐ ܩܕ ܝܗܒܐ ܩܘܪܐ ܒܚܝܬܐ تلفون، ܒܒܝ، ܐܚܢܢ ܡܢ ܕܐܢܐ ܠܝܣܬܐ ܐܡܢ ܝܠܗ ܕܐܬܘܪ̈ܝܐ ܡܝܩܪܐ ܝܠܕܐ، ܩܕ ܝܡܪ ܠܗ. ܐܡܪܝ ܝܡܝ ܚܘܫ ܡܬܒ ܠܗ ܠܓܘܕܐ ܟܠܗ ܐܢܐ ܠܝܣܬܐ، ܘܡܫܟܚ ܚܕ ܐܢܫܐ ܐܬܘܪܝܐ ܕܐܬܝ ܘܩܪܐ ܘܟܬܒ، ܘܡܚܙܐ ܠܗܘܢ ܩܬܟܝ، ܚܙܝ ܫܡܐ ܐܬܘܪ ܐܝܬ ܬܡܐ. ܐܝܬܢ ܚܕ ܡܢ ܕܐܢܐ ܠܝܣܬܐ ܒܫܡܐ ܕܐܬܘܪ، ܐܫܘܪܝܐ، ܠܝܬ. ܠܐ، ܐܢܐ ܒܠܟܐ ܠܐ ܐܬܘܪ̈ܝܐ ܝܢܐ ܟܐ ܗܡܙܡܝ ܠܫܢܐ ܕܐܬܘܪ̈ܝܐ ܕܝܢ. ܗܐ، ܗܡܙܡܝ ܠܫܢܐ ܕܐܬܘܪ̈ܝܐ، ܓܠܐ ܠܗ ܡܥܢܝܘܗ ܩܕ ܐܢܐ ܪܒܐ ܒܥܝܢ̈ܐ ܕܡܩܡܢ̈ܐ ܕܐܬܘܪ ܝܢܐ. ܠܐ، ܐܢܐ ܠܐ ܝܢܐ، ܐܢܐ تاجر ܕܡܐ ܝܢܐ. تاجر ܕܡܐ ܒܛܥܝ ܒܪ ܫܘܠܐ. ܥܠܡܐ ܡܠܕܝܐ ܝܢܐ ܡܘܕܡܚ ܝܢܐ ܓܘ ܓܠܘܬܐ ܡܨܝ ܥܠܕܝ، ܥܠ ܓܠܘܬܐ ܓܗ ܗܕܟܐ ܗܘܝܬܘܢ، ܠܐ ܥܪܝܩܐ ܝܬܘܢ، ܠܐ ܐܬܝܐ ܝܬܘܢ ܠܓܠܘܬܐ. ܩܐ ܕܗܝ ܓܢܣܝܘܟܘܢ. ܥܝܒܐ ܝܠܗ ܐܬܘܪ، ܐܝܢܐ ܐܬܘܪ ܒܩܝܡܐ ܒܢܘܡܬܝ، ܓܘ ܕܐܗܐ مجلس ܚܕܬܐ، ܐܬܘܪ ܒܬ ܝܬܒܢܝ، ܒܬ ܗܘܐ ܠܢ ܐܬܪܐ، ܚܐܪܘܬܐ. ܥܝܒܐ ܠܕܐܢܝ ܩܝܘܡ̈ܐ ܘܕܒܪܢ̈ܐ ܕܚܘܟܡܐ ܕܥܝܪܩ ܟܠܗ ܡܢ ܩܘܪܕܝܐ ܘܥܪܒܝܐ، ܩܕ ܚܕ ܗܕܟܐ ܕܓܠܐ ܦܠܛܝ، ܗܕܟܐ ܓܢܒܐ ܦܠܛܝ، ܐܕܝܘܡ ܝܘܡܐ ܗܕܟܐ ܡܝܩܪܐ ܥܒܕܝ ܝܐ ܡܠܟܝ ܝܐ ܐܚܪ̈ܢܐ، ܐܡܪܝ ܠܐ ܓܪܓ ܗܘܝܐ ܠܐܣܐ ܩܘܡܝܐ، ܘܠܐ ܫܒܩܚ ܠܐܣܐ طائفي. ܠܟ ܝܐ ܕܡܓܕ ܗܐ ܡܦܫܡܢܬܐ ܝܠܗ، ܐܢܝ ܡܢ ܚܝܘܐ ܒܘܫ ܒܨܘܪܐ ܝܢܐ. ܡܐ ܝܠܗ ܐܬܘܪ؟ ܐܬܘܪ قومية ܝܠܗ. ܐܪܡܢܝܐ ܡܐ ܝܠܗ؟ قومية ܝܠܗ. ܥܪܒܝܐ ܡܐ ܝܠܗ؟ قومية ܝܠܗ. ܩܡܘ ܐܢܬ قومية ܕܚܘܝܐ ܐܬܘܪܝܐ ܠܐ ܗܘܐ؟ ܩܐ ܕܝܘܟ ܡܘ؟ ܕܠܘܦ ܡܢ ܐܝܪܢ. ܓܘ ܦܪܠܡܢ ܐܡܘܪܐ ܝܢܐ قيوم الآشوري، ܐܡܪܐ قيوم ܕܐܬܘܪ̈ܝܐ ܝܠܗ. ܘܚܕ ܓܗܐ ܓܘ ܥܡܢ ܒܢܝ̈ ܐܘܡܬܝ ܩܕ ܐܝܐ تربية ܕܠܝܬܢ، ܕܠܐ ܝܠܗ ܗܘܝܬܐ، ܠܐ ܝܠܗ ܡܢ ܒܒܐ ܝܡܐ، ܒܒܐ ܝܡܐ تربية ܕܡܘܠܦܐ ܝܢܐ، ܠܫܢܐ ܡܘܠܦܐ ܝܢܐ. ܚܪܬܐ ܦܠܛܐ ܝܢܐ ܩܐ تاجر ܕܡܐ. ܘܐܘܦ ܙܐ ܚܕ ܓܗܐ ܡܬܝܬܐ ܕܐܢܫ̈ܐ ܚܠܛܐ، ܒܚܕ ܫܘܦܐ ܐܢܢܩܝܐ ܚܠܛܐ ܝܠܗ. ܐܢܬ ܠܐ ܡܨܝܬ ܡܬܬ ܠܗ ܚܕ ܕܢܐ ܩܕ ܝܠܗ ܩܐ ܛܘܦܣܐ ܪܥܝܐ، ܡܣܟܢܐ ܠܐ ܝܕܥ ܩܪܝ ܟܬܒ، ܥܒܕܬ ܠܗ مثلا ܪܒܝ. ܠܐ ܡܨܝܬ ܡܬܬ ܠܗ ܚܕ ܐܟܪܐ ܩܕ ܒܫܘܦܐ ܕܚܕ مهندس ܐܪܕܚ ܠܗ. ܠܐ ܡܨܝܬ ܡܬܬ ܠܗ ܚܕ ܗܡܠ، ܬܢܚ ܝܛܥܢ، ܠܐ ܝܠܗ ܚܪܒܐ ܫܘܠܢ̈ܐ، ܝܛܥܢ ܛܥܢܐ ܟܠ ܝܘܡ ܡܛܢ ܩܐ truck، ܐܗܐ ܡܬܬ ܠܗ ܒܫܘܦܐ ܕܚܕ دكتور. ܠܐ ܗܘܝܐ. ܕܐܟܝ ܒܬ ܗܘܝܐ ܚܕ ܐܢܫܐ ܕܝܠܗ ܚܪܝܐ ܗܘܐ ܐܢܬ، ܐܦܢ ܐܝܬ ܠܗ ܪܒܐ ܒܠܟܐ general information ܫܘܠܐ، ܠܐ ܡܨܐ ܡܩܪܐ، ܘܠܐ ܝܕܥ ܩܪܝܬܐ ܟܬܒܬܐ، ܡܘܪܝ ܠܗ ܡܬܝ ܠܗ ܩܡ ܚܕ سبورة، ܝܥܢܝ ܥܪܒܝܐ ܟܬܢܝ، ܩܡ ܚܕ blackboard، ܬܚܬܐ، ܘܩܐ ܝܠ̈ܐ ܙܥܘܪ̈ܐ ܕܘܢܐ ܬܝܒܝ ܐܪܒܥܝ ܝܠ̈ܐ ܙܥܘܪ̈ܐ ܓܘ class، ܒܥܐ ܡܠܦܢ، ܒܥܐ ܡܠܦ ܐܠܦ ܒܝܬ، ܕܐܟܝ ܡܠܦ؟ ܠܐ ܝܕܥ. ܠܝܬ ܠܗ تفاوت ܡܢ ܩܐ ܛܘܦܣܐ ܐܢ ܚܕ ܚܝܒܐ، ܚܕ ܚܡܪܐ، ܐܡܪܝ ܓܚܫܐ، ܐܘܦ ܗܘ ܡܘܪܝ ܠܗ ܓܪܫܝ ܠܗ ܢܝܚܐ ܢܝܚܐ ܡܬܝܬܘ ܓܘܪܐ ܡܘܪܝ ܠܗ ܡܟܠܝ ܠܗ ܩܡ سبورة ܐܢܬ ܪܒܝ ܝܘܬ. ܐܘܐ ܐܚܟܝ ܒܙܢܙܪ. ܠܐ ܝܕܥ. ܡܣܟܢܐ ܗܢܐ ܝܠܗ. ܐܝܬ ܐܢܐ ܕܝܢܐ ܥܒܪܐ ܗܕܟܐ ܡܢܕܝܢ̈ܐ ܒܢܝ̈ ܐܘܡܬܝ ܓܘ ܚܩܠܐ ܕܦܘܠܝܛܝܩ ܐܘܡܬܢܝܬܐ ܓܘ strategy ܠܐ ܝܕܥܝ ܗܝܟ ܒܝ ܘܠܐ ܝܕܥܝ ܒܢܝ̈ ܐܘܡܬܝ. ܠܐ ܫܬܒܗܪܘܢ ܒܕܐܘܐ ܝܘܢܬܢ ܒܕܐܘܐ ܐܚܪܢܐ، ܐܢܐ ܗܝܟ ܡܢܕܝ ܠܐ ܝܢܐ. ܥܝܫܬܐ ܛܥܢܝܬܘܟܘܢ ܪܒܐ ܡܘܠܐ. ܐܢܐ ܠܐ ܬܠܝܚܘܢ ܒܝܬܘܟܘܢ. ܗܘ ܡܝܩܪܐ ܐܓܐ ܓܢܝ ܠܐ ܐܚܟܝ ܚܕ ܐܘܪܚܐ ܬܠܬܐ ܐܘ ܡܢ ܩܘܪܕܝܐ ܝܬܒ ܨܕܪܐ ܒܨܕܪܐ ܬܢܝ ܚܙܝܡܘܢ. ܩܨܬܘܟܘܢ ܠܐ ܝܣܩܢܝ ܐܠܐ ܐܢܐ ܩܨܬܐ ܕܝܢ ܗܘܝ ܫܘܝܐ ܡܢܘܟܘܢ. ܫܘܝܐ. Equal. ܦܪܫܚ، ܡܝܩܪܝܬܘܢ ܫܡܐ ܐܫܘܪܝܐ، ܒܫܩܠܚ ܐܘܦ ܐܚܢܢ ܐܩܠܝܡܐ ܐܫܘܪܝܐ، ܩܕ ܕܘܢܝܐ ܣܢܕܐ ܠܘܟܘܢ. ܐܢ ܗܘܐ ܫܡܐ ܕAssyrians ܦܠܝܛܐ ܪܒܐ، ܘܐܩܠܝܡܐ ܐܬܘܪܝܐ ܦܠܝܛܐ، ܡܢ ܕܓܘ ܕܐܝܐ استفتاء ܕܩܘܪܕܝܐ، ܩܘܪܕܝܐ ܪܒܐ ܒܬ ܗܘܝ ܩܢܝܐ ܩܢܝܬܐ ܓܘܪܬܐ. ܦܝܫ ܠܗܘܢ ܡܚܝܐ، ܩܡܘ؟ ܣܒܒ ܨܒܘܬܐ ܕܡܪܐ ܕܒܝܬܐ ܡܚܝܐ ܠܗܘܢ، ܠܐ ܗܘܝܐ. ܓܘܢܚܐ ܥܒܕ ܠܗܘܢ. ܒܪܫ ܓܢܗ ܘܒܪܫ ܐܚܪ̈ܢܐ. ܩܡܘ؟ ܩܐ ܙܘܙ̈ܐ. ܩܕ ܡܚܙܝ ܐܢܝ ܢܚܠ. ܠܐ، ܐܢܬ ܒܚܝܠܐ ܕܬܝܬ ܬܘܦܢܓܘ ܚܝܬ ܡܝܩܪܬܐ ܪܒܐ ܗܘܢܢܐ ܠܝܬ. ܘܒܚܙܝܐ ܕܐܬܘܪ̈ܝܐ، ܠܐ ܟܠܗ ܕܘܢܝܐ ܝܕܥܐ ܒܘܬ ܐܬܘܪ ܘܡܩܪܘܝܐ ܝܠܗ ܒܘܬ ܐܬܘܪ. ܘܐܬܘܪ̈ܝܐ ܐܝܬ ܠܐ ܝܢܐ ܦܪܝܚܐ. ܒܕܐܟܝ ܐܢܬ ܩܘܪܕܝܐ ܒܥܝܬ ܚܟܡܬ ܠܐܬܘܪ̈ܝܐ ܘܥܒܕܬ ܠܗܘܢ ܟܘܪܕܣܬܢܝ̈ܐ؟ ܕܐܟܝ ܗܘܝܐ؟ ܐܢܐ ܐܬܘܪܝܐ ܝܘܢ. ܘܩܡܘ؟ ܣܒܒ ܐܕܝܐ ܒܨܪܝ ܓܘ ܥܝܪܩ ܗܘܐ ܠܝ 2000، 3000 ܓܪܓ ܐܢܐ ܦܠܚܢ ܡܢܘܟ ܘܟܢ. ܠܐ، ܠܐ ܝܠܗ ܗܕܟܐ. ܐܢܐ ܐܬܘܪܝܐ ܬܡܐ ܠܐ ܗܕܟܐ ܗܡܙܡܝ، ܬܢܝ ܐܚܢܢ ܚܩܢ ܗܘܝ ܫܘܝܐ، ܐܢܐ ܕܝܢܐ ܥܪܝܩܐ ܚܕ 2-3 ܡܠܝܘܢ ܐܬܘܪ̈ܝܐ، ܗܕܟܐ ܒܕܥܪܝ. ܐܚܢܢ ܒܬ ܗܘܚ ܫܘܝܐ. ܒܬ ܗܘܚ 3-4 ܡܠܝܘܢ ܬܡܐ. ܗܕܟܐ ܝܪ ܗܡܙܡܝ. ܩܘܪܒܢܘܟܘܢ ܕܝܓܘܟܘܢ ܝܠܗ ܣܝܠܕܐ، ܘܐܢܐ ܠܐ ܬܚܡܢ ܪܒܐ ܒܢܝ̈ ܐܘܡܬܝ ܕܝܐ ܕܐܗܐ conference ܫܩܠ ܒܫܘܦܐ ܓܘ ܛܘܟܝܘ Japan ܒܚܝܠܐ ܕܡܪܝܐ، ܘܐܢܝ ܦܠܚܝ ܩܐ ܐܬܘܪ، ܝܥܢܝ ܒܬ ܗܘܐ ܠܘܟܘܢ prime minister، ܒܬ ܗܘܐ ܠܘܟܘܢ ܚܘܟܡܐ ܕܓܢܢ، ܓܠܘܬ ܩܕ ܦܠܚܝ، ܘܐܚܢܢ ܓܪܒܚ، ܝܥܢܝ ܝܗܒܢ ܫܩܠܐ ܡܢ ܥܝܪܩ ܡܢܢ، ܪܒܐ ܒܚܕܝܐ ܝܘܢ، ܨܦܝܝ ܝܠܗ ܩܐ auif@hotmail.com ܘܫܕܘܪܢ ܠܐܫܘܪܣܬ ܙܐ @hotmail.com. ܩܒܘܠܐ ܝܘܚ، ܒܩܪܝܐ ܝܘܚ ܒܢܝ̈ ܐܘܡܬܝ، ܒܚܙܝܐ ܝܘܚ، ܘܠܐ ܙܕܥܝܡܘܢ، ܥܠܡܐ ܬܡܐ ܐܝܬ ܠܗ تربية، ܐܢܝ ܝܡܬ̈ܐ ܘܒܒܘܬ̈ܐ ܕܝܢܐ ܗܠܐ ܦܝܫܐ ܓܘ ܥܝܪܩ ܡܩܪܘܝܐ ܩܐ ܝܠ̈ܐ ܙܥܘܪ̈ܐ ܓܘ ܒܝܬܐ ܡܠܘܦܐ، ܡܠܘܦܐ ܝܢܐ ܩܕ ܐܬܘܪ̈ܝܐ ܝܢܐ، ܐܢܢܩܝܬܐ ܝܠܗ، ܝܥܢܝ ܐܚܪܢܐ ܐܢ قيوم، ܐܢ مدير، ܐܢ candidate ܡܘ ܥܒܕ ܝܢܐ، ܡܘ ܛܘܠ ܝܢܐ، ܡܘ ܕܓܘܠ ܝܢܐ، ܪܒܐ ܡܢܝܗܝ ܒܪܝܡܘܢ ܡܢܝܗܝ. ܫܩܠܝ كرسي، ܠܐ ܫܩܠܝ كرسي، ܩܐ ܕܗܝ ܨܒܘܬܘܟܘܢ، ܩܐ ܕܗܘ ܢܝܫܘܟܘܢ ܠܝܬ ܫܘ ܡܢܕܝ. ܘܚܕ ܡܢܕܝ ܝܕܥܝܬܘܢ ܠܗ ܒܢܝ̈ ܐܘܡܬܝ، ܐܪܥܐ ܬܡܐ ܝܠܗ. ܐܪܥܐ ܠܐ ܝܠܗ ܒܠܝܠܐ ܚܕ ܕܘܟܐ ܐܚܪܬܐ ܐܪܥܐ ܕܐܬܘܪ. ܥܡܐ ܒܬ ܫܚܠܦܝ، ܡܠܬܐ ܒܬ ܫܚܠܦܝ. ܫܘܚܠܦܐ ܕܗܘܝܐ ܝܢܐ ܐܕܝܐ ܒܢܝ̈ ܐܘܡܬܝ ܓܪܕܒܘܠܐ ܕܐܬܝܐ ܩܐ ܡܕܢܚܐ، ܡܕܢܚܐ ܚܕܬܐ، ܐܬܘܪ ܒܬ ܝܬܒܐ. ܐܬܘܪ ܝܠܗ ܓܘ plan. ܘܝܘܢ ܚܕܝܐ. ܠܐ ܝܠܗ ܕܐܟܝ ܕܐܡܪ ܥܒܕܝ ܘܐܡܪܝ ܐܚܪ̈ܢܐ ܘܐܡܪܐ ܬܘܪܟܝܐ ܘܐܡܪ، ܠܐ ܝܠܗ ܒܐܝܕܗ. ܐܬܘܪ ܐܝܬܢ ܕܝܬܒܐ ܒܫܘܦܗ، ܚܩܝ ܝܠܗ ܕܝܬܒܐ. ܘܐܚܬܘܟܘܢ ܗܘܐ ܠܘܟܘܢ ܐܗܐ ܚܒܪܐ، ܩܕ ܐܢܝ ܕܝܢܐ ܫܩܠܐ ܫܘܦܐ ܠܐܟܐ ܘܬܡܐ ܐܢܝ ܗܝܟ ܡܢܕܝ ܠܐ ܥܒܕܝ ܠܘܟܘܢ. ܗܠ ܐܝ ܬܚܬܩܝ ܠܬܪܥܘܟܘܢ ܙܐ. ܘܡܝܩܪܐ ܩܐ ܓܢܝ ܝܠܗ، ܐܢ ܗܠܐ active ܝܠܗ ܓܪܒ ܩܐ ܐܝ ܩܨܬ ܡܢ ܩܘܪܕܝܐ ܙܪܙ ܠܗ ܬܢܝ ܚܙܝܡܘܢ. ܩܘܪܕܝܐ. ܐܚܢܢ ܒܬ ܗܘܚ ܫܘܝܐ. ܘܫܡܐ ܕܓܘ ܕܐܗܐ ܦܪܠܡܢ، ܓܘ ܕܐܗܐ ܡܘܬܒܐ ܕܝܢ ܡܨܠܚ ܠܗ، ܒܬ ܥܒܕܚ ܠܗ ܫܡܐ ܠܐܫܘܪܝ، ܘܐܟܐ ܝܠܗ ܐܫܘܪ. ܘܐܚܬܘܟܘܢ ܩܘܪܕܝܐ ܒܚܝܐ ܝܬܘܢ ܓܘ ܐܪܥܐ ܕܐܫܘܪ، ܙܐ ܐܝܢܐ ܗܘܐ ܒܪܝܟܐ ܩܬܘܟܘܢ ܐܩܠܝܡܘܟܘܢ، ܐܝܢܐ ܐܚܢܢ ܕܦܢܘܟܘܢ ܚܕ ܐܩܠܝܡ ܐܚܪܢܐ. ܗܘܚ ܠܐܒܕ ܡܘܓܕܠܐ ܠܐܟܐ. ܐܝܢܐ ܐܝܟ ܐܬܘܪ̈ܝܐ. ܐܝ ܗܕܟܐ ܡܩܪܒܬܘ ܩܐ ܕܘܢܝܐ، ܐܟܐ ܡܢܕܝ ܐܚܪܬܐ ܝܗܘܐ. ܐܡܪܝܟܐ ܒܣܢܕܐ ܗܘܐ ܠܗ، ܐܚܪ̈ܢܐ ܒܣܢܕܝ ܗܘܐ ܠܗ، ܐܝܢܐ ܐܢ ܕܠܐ ܒܬ ܗܘܝܐ ܗܕܟܐ ܠܐ ܣܢܕܝ ܠܗ. ܦܪܢܣܐ ܚܕ ܓܗܐ ܛܘܠܐ ܝܠܗ، ܐܝܢܐ ܐܦ ܐܝ ܠܐ ܝܠܗ. ܐܡܪܝܟܐ ܒܓܪܫܐ ܝܠܗ ܚܘܠܐ ܕܦܪܢܣܐ. ܐܡܪܐ ܠܐ. ܩܘܪܒܢܘܟܘܢ ܪܓܘܟܘܢ ܐܠܝܣ ܝܠܕܐ. ܘܠܐ ܪܒܐ ܐܟܠܝܬܘܢ، ܝܥܢܝ ܗܘܝܬܘܢ ܢܝܓܪܢ، ܝܥܢܝ ܠܒܘܟܘܢ ܦܐܫ، ܩܕ ܒܚܫܒܝܬܘܢ ܩܕ ܐܢܐ ܐܬܘܪ̈ܝܐ مثلا ܥܠ ܕܝܘܟܘܢ، ܐܝܢܐ ܡܘܦܬܘܫ ܐܬܝ ܗܡܙܡܝ ܓܘ ܟܢܕܐ، ܗܡܙܡܝ ܓܘ ܐܘܣܬܪܠܝܐ، ܗܡܙܡܝ ܓܘ ܐܡܪܝܟܐ، ܓܘ ܝܘܪܘܦ، ܗܘܫ ܕܓܠܝ ܒܢܝ̈ ܐܘܡܬܝ، ܗܠ ܗܘܫ ܕܓܠܝ ܘܚܪܙܝ ܩܕ ܫܩܠܝ ܠܗ ܘܗܩܐ، ܗܘܫ ܫܩܠܝ ܠܗ. ܘܒܠܟܐ ܫܩܠܝ ܒܘܫ ܙܘܕܐ ܓܢܒܝ ܡܢ ܥܝܪܩ، ܣܒܒ ܠܐ ܝܢܐ ܡܢ ܥܝܪܩ ܒܓܢܒܐ. ܐܢܝ ܒܓܢܒܐ ܝܢܐ ܡܢ ܕܘܠܬܐ ܕܐܬܘܪ، ܐܬܘܪ ܕܘܠܬܗ ܓܢܘܬܐ ܝܠܗ ܡܠܝܪܕܐ. ܗܕܟ ܚܙܐ ܠܘܟܘܢ. ܒܥܕܢܐ ܕܡܠܟܝ ܩܘܪܒܐ ܕ1 ܬܪܝܠܝܘܢ ܒܢܝ̈ ܐܘܡܬܝ، ܐܠܦܐ ܒܠܝܘܢ̈ܐ ܕܘܠܪ̈ܐ ܬܠܝܩܐ ܝܢܐ. ܐܝܟܐ ܐܙܠܝ ܗܘܘ ܐܢܐ؟ ܐܢܐ ܙܘܙ̈ܐ ܦܝܫܚ ܚܕ ܩܐ ܐܝܪܢ، ܦܝܫܚ ܚܕ ܩܐ ܬܘܪܟܝܐ، ܕܐܝ ܩܨܬ ܕܦܠܫܐ ܕܣܘܪܝܐ ܘܕܘܟܢ̈ܐ ܐܚܪ̈ܢܐ. ܒܛܫܘܐ، ܒܐܘܪܚܐ ܕܡܡܠܠܐ ܘܒܐܘܪܚܐ ܕܓܢܒܝܬ̈ܐ. ܐܝܬܐ ܐܚܢܢ ܐܬܘܪ̈ܝܐ، ܐܢܐ ܐܚܪ̈ܢܐ ܙܐ ܚܕܟܡܐ ܡܢ ܕܐܢܐ ܕܝܢ ܒܕ 50 ܟܘܪܣܝܐ ܒܥܒܪܝ ܬܡܐ ܐܟܠܝ ܠܚܡܐ. ܫܒܘܩ ܐܙܠܝ ܐܟܠܝ ܠܚܡܐ. ܠܝܬ ܠܘܟܘܢ ܫܘܠܐ ܡܢܗ. ܥܝܢܘܟܘܢ ܠܐܬܘܪ ܗܘܝܐ. ܗܘ قائد ܟܬܢܝܬܘܢ ܠܗ، ܗܘ ܕܒܪܢܐ ܒܐܘܪܚܐ ܝܠܗ. ܐܬܘܪ ܙܐ ܐܝܬ ܠܗ ܐܢܫ̈ܐ charismatics. ܠܐ ܝܠܗ ܗܕܟܐ. ܐܬܘܪ ܐܝܬ ܠܗ ܒܢܘܢ̈ܐ. ܠܐ ܚܫܒܝܬܘܢ ܐܫܘܪܒܢܝܦܠ ܚܝܫܐ ܝܠܗ، ܣܪܓܘ ܬܪܝܢܐ ܚܝܫܐ ܝܠܗ، ܣܪܗܕܘܢ ܚܝܫܐ ܝܠܗ، ܐܚܪܢܐ ܠܝܬܢ ܒܫܘܦܐ ܝܬܒܝ. ܐܝܬܢ. ܐܝܬܢ. ܕܐܟܝ ܕܝܗܘܕܝ̈ܐ ܩܡ ܗܘܝ ܠܗܘܢ ܗܪܙܠ ܘܪܘܬܣܫܝܠܕ ܘܐܚܪ̈ܢܐ ܘܡܘܩܡ ܠܗܘܢ ܝܣܪܝܠ، ܐܚܢܢ ܙܐ ܐܬܘܪ̈ܝܐ ܐܝܬܠܢ. ܘܐܕܝܢ ܕܘܠܗ ܒܐܬܝܐ. ܩܘܪܒܢܘܟܘܢ ܪܓܘܟܘܢ ܐܠܝܣ ܝܠܕܐ ܘܗܠ ܚܘܪܙܐ ܟܒܕܘ ܝܠܗ ܒܫܘܩܢ ܘܒܫܠܡܐ ܘܦܘܫܘܢ ܒܫܝܢܐ.